ང་ཏང་ལ་དྭགས་ལ་ཞིང་གཤེགས་དམ་པ་སྐྱབས་རྗེ་རྒྱལ་སྲས་བ་ཀུ་ལ་རིན་པོ་ཆེ་སྐུ་གོང་མའི་ང་ཏང་གླེ་སྤོ་ལོ་ཐང་ངི་མདུན་ལ་ཡོད་ཁན་ནི་མ་ཎི་སེར་མའི་ཀ་ནེ་བཞི་པའི་15འི་གསུང་བཤད་ཅིག་སལ་ཙ་ན་ཁོང་ཏེའོ་མོལ་པིན། ཡང་མོལ་ཁན་བོ་རང་རྣམ་པདྨ་དཀར་པོའི་ཕྲེང་བ་ཞུས་ཏེ་རིན་པོ་ཆེ་བ་ཀུ་ལ་སྐུ་མདུན་ནི་ཨོ་ཊོ་བའོ་གྲ་ཕི་ནང་བྲིས་ཏེ་ཡོད། ལ་དྭགས་པ་ཡུ་ཊི་ཐོབ་སྟེ་མ་ནེ་ཐེ་མེད། ཁ་ཆུལ་པའི་ལ་ཡོག་ནེ་བུད་དེ་མ་ནེ་ཐེ་མེད། ཏེ་ཕི་ཡ་ལ་དྭགས་པའི་སྲོག་བཏང་དགོས་ནང་བཏང་དགོས་ཤེས་ཨིན་ནོག་མོལ་ཏེ། ཡང་ཏེ་རིན་པོ་ཆེ་བ་ཀུ་ལ་སྐུ་མདུན་ནི་རྨི་ལམ་མི་འགོ་ཁྲིད་ཁན་ང་ཏང་ཚང་མའི་ལ་དྭགས་སི་དབུ་སྐྱོང་རྩ་ཅན་གོའི་ཏི་བི་ནང་སྐྱེ་སྲུང་ང་ཀ་ཐུབ་བསྟན་ཚེ་དབང་སྐུ་མདུན། ཡང་ཏེ་མཇུག་སྐྱལ་ལ་མཛད་ཁན་སྲིད་བློན་ན་རེན་དར་མོ་དི་སྐུ་མདུན་ཀ་བི་ཇེ་པི་བའི་ང་ཏང་ལ་དྭགས་ལ་ཡུ་ཊི་བཏང་སྟེ་བའི་བཀའ་དྲིན་ང་ཏང་མི་རབས་ནེ་མི་རབས་བརྗེད་ཉན་ཅེས་མེད། ཡང་ཨི་ཡུ་ཊི་གཅིག་པོའི་ཀ་མ་འདུག། ཡུ་ཊི་བཏང་སང་སྔན་ལ་ཡུ་ཊི་མ་བདན་ཏིང་ང་ལ་ལ་དྭགས་ལ་ཌི་བི་ཞན་བཏང་། ཡུ་ཊི་ནང་ཉམ་པོ་ཡུ་ཊི་ཁོག་སྟོང་མ་བཏང་ང་ལ་ཡུ་ཊི་བའི་ནང་ལ་ཤང་ཅོ་ཉན་དགོས། ལ་ཅོ་ལ་པེ་ནེ་དགོས། ཀ་རོར་6000་དེ་རིང་སྲིད་བློན་ན་རེན་དར་མོ་དི་སྐུ་མདུན་ནེ་ཆད་མེད་ལ་བུད་ཁན་ནི་ལོ་གསུམ་པའི་ནང་བཏང་། ཏེའོ་གཅིག་པོ་མན་པ་ལ། ཨི་ཡུ་ཊི་བའི་ནང་ང་རྒྱན་བཏགས་ཀྱི་ལི་མང་པོ་ཞིག་ཚང་དགོས་ཤེས་སུ། ཏེའོ་ཚང་མ་ནང་བའི་ནང་བོར་ཏེ། University of Ladakh, CABS ལ་ཌིམ་ཡུ་ནི་ཝར་སི་ཊི། ལ་དྭགས་ལ་སིན་དྷུ་སེན་ཊྲལ་ཡུ་ནི་ཝར་སི་ཊི། ལ་དྭགས་ལ་མེ་ཌི་ཀལ་ཀོ་ལེཇ་ནང་ཨིན་ཇི་ནི་ཡ་རིང་ཀོ་ལེཇ་སི་སེང་ཤན། ལ་དྭགས་སི་གནམ་གྲུ་ཐང་ཆེན་མོ་ཅོ་ཅེས་ལ་ཀ་རོར་480། ལ་དྭགས་ལ་ལུང་པ་ལུང་པའི་ནང་ང་མི་མང་སི་དཀའ་ངལ་བར་དོ་སེལ་ཅེས་སི་ཕི་ཡ་མོ་བཱའིལ་ཊ་ཝར་རྩིས་སི་མི་ཚར་ཅེས། ལ་དྭགས་ལ་མོ་དི་ཁོ་རང་སྐྱོད་དེ་ཨི་མུན་དི་གི་ནང་ཡོད་ཁན་ཚང་ཀ་ལ་ཨོ་སྤ་ར་ལ་ནོར་དརན་གྲིཌ་ཀ་ནེག་ཊི་བི་ཊི། ལ་དྭགས་ལ་ནུབ་ར་པ་བྱང་ཐང་པ་ཀོང་རེས་ལ་མ་ལོ་མ་ཕངས་སེ་ཡོད་ཁན་གུན་ལ་ཨོཊ་བཏང་ཅེས་སི་ཕི་ཡ་ཀ་རོར་1000་ནང་300་ཊྲན་སི་མི་ཤན་ར་ན་ལ། བྱང་ཐང་པ་ཀོང་རེས་ལ་མ་ལོ་མ་ཕངས་སེ་ཡོད་ཁན་གུན་མུན་དིགས་ནེ་ཕིང་ཅེས་སི་ཕི་ཡ་ཀ་རོར་6000། རྡོག་རྡོག་ཆེན་མོ་གུན་རྩི་ན་དེ་རིང་ང་ཏང་ཏུས་སི་ཀ། ཇལ་ཇི་ཝན་མི་ཤན། དིན་དཡཱལ་ཨུ་པཱ་དྷྱཱ་ཡ་གྲ་མིན་ཇོ་ཏི་ཡོ་ཇ་ན། རྩིས་སེ་མི་ཚར་ཅེས་སི་ཡར་རྒྱས་དེ་རིང་ངི་ལོ་གསུམ་པའི་ནང་ང་བཏང་སྟེ་ཡོད་ན། བྷ་ར་ཏི་ཡ་ཇ་ན་ཏཱ་པར་ཊི་ནང་སྲིད་བློན་ན་རེན་དར་མོ་དི་སེ་བཏང་སྟེ། ངས་མདོར་བསྡུས་ཅོས་སེ་པོའིནཊ་ཁག་ཅན་ཅིག་ཟེར་ཏེ་ཀ་བོ་ཌེ་ཝེ་ལོབ་མེནཊ་སྤེ་ར། དེ་རིང་ང་ཏང་ལ་དྭགས་སི་ནང་ང་ཀོང་རེས་པར་ཊི་དབུ་སྐྱོང་གུན་ནེ་ཨི་བོ་མ་ཇུ་བ་ཅིག་ནང་ཁོ་རང་གུན་བཞུགས་ས་ནེ་ཨི་བོ་དོར་ཏེ་མ་ཡོང་བ་ཅིག་ནང་ད་མི་མང་གུན་ནི་ནང་ཨུ་ཡ་རྫུན་ཕྲ་མ་སྤེལ་ཏེ་མི་མང་གུན་འཇིགས་ཤུགས་ཅོས་སེ་གུན་ཁོ་ནེ་བརྩོན་འགྲུས་ཅོ་ནོག་ལེ། ད་ཧིན་དུ་ཡོང་ང་ནོག་ཧེ། ད་ནི་ལ་དྭགས་པའི་ཆོས་ལོག་ག་ནོག་ཧེ། མུ་སུལ་མཱན་ས་ན་ནོག་ཧེ། ས་ཀྱད་ཡལ་ལ་ནོག་ཧེ། ནོག་རི་ཅོ་ང་ནོག་ཧེ། རང་སྐྱོང་ཚོགས་པའི་སྡེ་དཔོན་སི་སི་སྐུ་མདུན་ནི་ཀ་ཅིག་ཅིག་ཨོ་ཌར་ནང་རགས་ཏེ་མོལ། ས་ཀྱད་པོ་སུའི་བཏང་སུ་བ་བཏང་། ཡང་གསུམ་ངེས་ཟེར། ཕྱང་ཨི་ས་བུ་པ་གུན་ལ་རྒྱུས་ཡོད། ལམ་མེ་ཀ་འགྲུལ་ཁན་གུན་ལ་ནི་རན་ཀ་རི་སད་སང་ཀོང་རེས་པར་ཊི་རང་སྐྱོང་ཚོགས་པའི་ནང་ཡོད་ཙ་ནེ་ལོར་མེན་བཏང་ཁན་ཨིན། ལྕོག་ལམ་སེ་ཀ་སད་སང་བྷ་ཝན་ཕེ་ཅེས་སི་ཕི་ཡ་ཀོང་རེས་སི་ལོར་མེན་བཏང་སེ་ཨིན། ཨོ་ཌར་ཝ་ཙ་བེ་ན་ན་ནི་ཞིག་ཁོ་རད་པིན། ཕྱང་ངེ་ཐང་ངེ་ཀ་ར་ཇད་མིལ་ཕེ་ལ་བཏང་སྟེ་ཡོད་པིན་ཀོང་རེས་སི། ཏེ་ཟ་ནེ་ངེ་ཞ་ལ་དྭགས་པའི་ས་ཀྱད་དེ་འཇིགས་སྣང་མ་ཚོར་ར། ཏེ་ཚང་ཀ་ངེ་ཞ་ཨི་ལེག་ཤན་ནི་ཌོ་ནེ་ཤན་རྒྱལ་ལ་བཏང་ས། ང་ཞ་རྒྱུས་ཡོད། ངེ་ཞའི་རྩིག་རུལ་ལོང་ན་ངེ་ཞ་རང་ངི་ཕུག་རུལ་མི་ཉན། དེ་རིང་ཁོང་གུན་ནེ་ཏེ་བོ་ཟེར་དུག། ལ་དྭགས་ལ་ཡུ་ཊི་བོ་མོ་དི་ཡ་ལོམས་ཏེ་བཏང་སྟེ་མ་ནོག་ལོ། ཇམ་མུ་ཁ་ཆུ་རེ་ཨར་ཊི་ཀལ་370ཐེ་ན་ལ་མི་དང་ཁ་མེད་སོང་ཀྱག་ལོ། བ་དོར་ཏེ་མེད་ཁན་གུན་ངེ་སྤེ་ར་ཉོན། ཨར་ཊི་ཀལ་370ཐེན་ཅེས་ཅིག་པེ་ཕི་ཡ་ཨིན་པེ་ན་ ཡུ་ཊི་མ་ཏང་ང་ལ་ང་ཏང་ཇམ་མུ་ཁ་ཤུར་ནང་མཉམ་པོ་བོར་ཏེ་ཡང་ཏེ་ཚོ་ས་ཏར་ཐེན་ཉན་ཅེས་ཡོད་པིན། མེད་པིན་ན་ལེ། ཏེ་བོ་ཅོས་པིན་ན་ཏེ་ནེ་ངེ་ཅི་ཟེར་ཅེས་ཟིག་པིན། གལ་ཏེ་ཇམ་མུ་ཁ་ཤུར་ཅིག་པོའི་ཕི་ཡ་ཡིན་པིན་ན། ལ་དྭགས་པོ་སོ་སོ་ཨ་ཅོས་སེ་6000་ཀ་རོར་ཏང་ཅེས་སི་གོས་དོན་པོ་ཅི་སོང་ཀྱག། དེ་རིང་རྒྱ་གར་རི་ནང་ང་ཝང་ཧྲུ་ལ་ཡོད་ཁན་ནི་པར་ཊི་ཞིག་ག་ལ་དྭགས་པ་ལོམས་ཏེ་ཡོད་ན། བྷ་ར་ཏི་ཡ་ཇ་ན་ཏཱ་པར་ཊི་ནང་ན་རེན་དར་མོ་དི་ཡ་ལོམས་ཏེ་ཡིན། ཀོང་རེས་པར་ཊི་ཡ་མི་རབས་ནེ་ཚེ་རབས་ལ་དྭགས་པ་མ་ལོམ་མ་ཡིན། ཁོང་ངུ་ནེ་འུ་ཡ་སྤེ་ལ་ནོག། ཅི་ལོ་དང་ཞིག་ལ་དྭགས་ནེ་ཧིན་དུ་200་སོང་སྟོག། ཨ་མིད་ཤ་ནང་མོ་དི་སྐུ་མདུན་ལ་ཧྲུག་ཇི་བཏང་སྟོག། ལ་དྭགས་པ་སིགས་ཤེ་ཌུལ་མ་བཏང་ཧེ་ཟེར་ཏེ། ང་ཞ་ཀ་རུ་ཆ་ཟེར་ཏེ། ཀོང་རེས་སི་རྩོམ་ཁན་ནི་རུང་སི་ནོག་ཧེ། ཉན་པོ་ཚོར་ཅན། ཁ་ཏང་ང་སམ་ཉན་བཏང་ན། ང་ཏི་ནོ་ནོའི་ནམ་ཅོག་པོ་ཞིག་ཚར་ཚར་འཐེན་ཏོག་ལོ། ཏེ་ཏུས་པོ་བུད་དེ་ནོག། མི་མང་སྒོབ་སྐོར་རེ་ན་བོ་རེ། ལ་དྭགས་སི་ནང་ང་ཉེ་རང་ངི་ཌ་ཊ་བཏང་འདུག། ལ་དྭགས་པ་མན་ཁན་200་ཡོད་ཟེར་ན་སུའི་ཏུས་ལ་ཁྱོངས་པིན། ང་ཡོད་པིན་ན་ཨེམ་པི་ཡ། ཉེ་རང་མེད་པིན་ན་ལོ་18་ཨེམ་ཨེལ་ཨེ་ནང་ལོ་12་སི་མི་ནིས་ཊར་ལོ། ཀ་ནེ་ཡོང་ཟེར་200་བོ། སུའི་ཌེ་ཊ་ཕིང་སེ་བཏང་སེ་ཉེ་རང་ངི། འོ་བ་ཟར་པོ་ཚང་མ་སྐལ་བཟང་གླིང་ངི་ཧ་ཊི་ཚང་མ་ཚོད་མ་བཙོང་ཁན་ཤའུ་བཙོང་ཁན་རམ་བཙོང་ཁན་པོ་ཚང་མ་སུའི་ཁྱོངས། ཏེ་ཟ་ནེ་ཉེ་རང་ང་ཨོ་མར་ཨབ་དུ་ལ་ནང་གོ་ལམ་ན་བི་ཨ་ཛ་དེ་ནམ་ཅོག་ཚར་ཚར་འཐེན་ཏེ་ཨི་སར་རེན་ཌར་མི་ལི་ཊེན་ཚང་ཀ་ལ་དྭགས་ལ་དུག་ཅུག་མ་ལ། ཉེ་རང་ཀུར་སི་ཡ་དྲིལ་ཏེ་ཅུབ་ཅ་ཏེ་མ་བཞུགས་པིན་ན། དེ་རིང་ཟེར་ར་ནོག་འཇམ་དབྱངས་ཚེ་རིང་རྣམ་རྒྱལ་ལ་ཁེ་ན་ཅེ། ངས་བཏང་སྤེན་ལོ། ཀོང་རེས་སི་བཏང་སྤེན་ལོ། ཇུ་བག་ཤིས། ད་འགྲོ་ཟར་ཧྲུལ་ཅན་ནང་ཟེར་ཏེ་ཙམ་ཞིག་མ་ཧྲུལ། ལ་དྭགས་པ་རན་ཏག་ཐག་ཀ་ནི་ནོག་ནང་མོ་ལེ་ཉེ་རང་ཏེ་ཙམ་སིང་ཀེ་མ་སལ། འགྲུལ་ཅེ་མན། དེ་རིང་ལ་དྭགས་པ་ལ་དྭགས་པའི་ལག་ལུས་ཤེས་སི་ཕི་ཡ། ལ་དྭགས་སི་ས་གཞི་རྡོ་ཀྱད། ཚེ་པི་ཏེ་ལས་ན། རིག་གཞུང་ཕྱུག་པོ། ཁོར་ཡུག་གཙང་མ། ལ་དྭགས་སི་ཕི་ཡ་བོར་ཅེས་སི་ཕི་ཡ། རེ་ཛི་ཌེནཊ་སར་ཊི་ཕི་ཀེཊ་ཅོང་སེ། དང་ཙམ་ཞིག་གི་ཚེ་པི་ཏེ་ལས་ན་བཏང་། ལ་དྭགས་པ་མན་ཁན་ཅིག་ཅིག་ག་བཏང་སོང་ཟེར་ཏེ་ང་སྟོན། ཉི་ཟེར་གདོང་ཀ་ངེ་རི་ཛའིན་བཏང་ནེ་པི་ཀ་ནེ། ཏེ་ཁྱུད་བོར་ཀ་ནེ་མིན་ལ་དེ་རིང་ང་ཞ། ཚེ་པི་ཏེ་ལས་ནེ་ཀ། གཞོན་ནུ་ཁ་ཅིག་གི་ཀུ་ཅོ་ས་དུག། ངས་སྐྱོན་བརྗོད་ཅོ་མེད། ཚེ་པི་ཏེ་ལས་ན་རྩོད་ཅེས་ཡུལ་ཀུན་ནེ་ཧ་གི་ནོག་རྩོད་དགོས། བཏང་ཅེས་ང་ཞེ་ཧ་གི་ནོག་བཏང་ནོག། དྲང་པོའི་ཐོག་ནེ་རྩོད་ཁན་ནི་གཞོན་ནུ་ཀུན་ལ་ངས་ཏེ་བོ་ཞུ། ཅིག་ཅིག་གང་མ་བཏང་ས་དཀོན་མཆོག་འཇིགས་ཏེ་མ་མོལ་ཅིག། ཉེར་རྩི་ཡ། ཨེས་ཨེས་སི་ནང་ང་797་ནེ་ཏེས། ཨིན་ན་གཞོན་ནུ་ཀུན་ནེ་བཏང་སོང་། ཇེ་ཀེ་བེང་ངི་ནང་ཁུག་ག་པོསྚ་40་ལ་དྭགས་སི་ཕི་ཡ་ཧྲིས་སེ། རེ་ཛི་ཌེནཊ་སར་ཊི་ཕི་ཀེཊ་ག་ནན་ཏེ་དྲན་ཏེ་ཡང་ཡོད། ཨེས་ཨེས་བི་ནང་སི་ཨའི་ཨེས་ཨེཕ་ནང་250། ཀོ་བིཌ་ལོག་ཌའུན་ནི་སྐྱིད་ལ་ཕིངས་སེ་ཁྱོངས་སེ། ལ་དྭགས་ལ་ཕི་ཟི་ཀལ་ཊེསྚ་བཏང་སེ། ཌོས་ཀུན་ཝེག་སིན་ཀུན་ང་ལ་བཏང་བཅུག་སེ་ང་ཞེ་ལམ་བཅུག་པིན། ཅིག་ཅིག་ཡང་བཏང་ད་བཏང་མི་རུག་ད་དཀོན་མཆོག་འཇིགས་ཏེ་མ་མོལ་ཅིག། ཌིས་ཊྲིཀ་ཀེ་ཌར་རི་ནང་ཁུག་ག་ཧེལཐ་ཌི་པཱརޓ་མེནཊ་ཕོ་རེསྚ་ཌི་པཱརޓ་མེནཊ་ཚང་མ་ནང་ནན་ཏེ་ཡོད། གྲངས་ཀ་ཉུང་འདི་ཡོད་དོ། ལེ་ཀིན་ཅིག་ཅིག་ཡང་མ་བཏང་མ་མོལ། པག་ཀ་ནོག་རི་བོ་ཉེར་རྩིས་སེ། ཨའུཊ་སོར་སི་ནང་ང་500 600་ནན་ཏེ་ཡོད་ལེ། ཨེན་ཨེཆ་ཨེམ་ནང་ང་ནན་ཏེ་ཡོད། ཡང་ཏེ་500 600་བོ་ཀོང་རེས་སི་གོབ་སྐོར་བཏང་སྟེ། 1000་ནང་500 2000་སི་ཀ་བོར་ཀ་ནེ་ཀེ་ཇུ་ཨལ་ལེ་བར་ཙོགས་མན་ཧེ། ཨིད་ཚིམ་པའི་ཕོགས་སང་ང་ཉི་ཇ་ཏི་ནང་རིག། 10000 12000 20000 25། ཨའུཊ་སོར་སི་ཀ་ཡོད་ནང་ཨེན་ཨེཆ་ཨེམ་ན་ཡོད་ནང་། ཀོང་རེས་པ་གུན་ནི་ཅི་ཅོས། ཁོ་རང་གུན་ནི་ཤེས་ཀ་ནེ་ཝར་ཀར་རིག་གི་རྒྱུད་དེ་གཉེན་དྲུང་པོ་རིག་ག། ཀེ་ཇུ་ཨལ་ལེ་བར་ཀོན་ཊྲེག་ཅུ་ཨལ་ཅིག་བཏང་སྤེ་ནང་འགྲོགས་པ་ཀེ་ཇུ་ཨལ་ལེ་བར། ཧ་ཉལ་བ་ཅན་ཉམ་ཆུང་རིག་ག་ཕན་ཏེ་ཡོད་དོ། མ་གར་སིལ་ཡིན་ཡོད་ཀ་ནེ་ཕྲུ་གུ་10་པ་12་པ་ཕངས་སེ་ཁྱོངས་ཏེ། སྐེད་པ་བཅག་སེ་མི་ཚད་སེ། ན་ནིང་ཏམ་བུ་བཏང་སེ་300་400་དྷར་ན་མ་འདུག་ས་རེ། འོ་དེ་བོ་ཚང་མ་ཀོང་རེ་སེ་བསགས་ཁན་ནི་སྡིག་པ་ཨིན་ནོག། མི་ཚེ་བཏགས་ཅེས་མི་རུག་ལེ། དེ་རིང་ཀོང་རེས་པའི་འཆར་གཞི་ལིངས་ཏེ་འདུག། ཨི་བི་ཇེ་པི་འོ་ཟུག་ཧུན་མེད་ལ་གྱེན་ཅིག་ག་ཟུག་སོང་། ཨོ་ཨི་འཇམ་དབྱངས་ཚེ་རིང་རྣམ་རྒྱལ་ཁེ་ཀ་མེ་ཡ་ཁུར་ཁན་པོ་ཁར་པེན་ཨིན་ཏིག་འདུག། ཨི་བོ་སྟོབས་རོབ་ཞིག་གོ་བསམ་ཏིག་སོང་། ཉན་ཅེས་མན། མ་ནི་ཉན་ཅེས་མན། གོར་ཏེ་ནོག། མ་མང་པོ་གོར་ཏེ་ནོག། ཀོང་རེ་སི་དབུ་སྐྱོང་རིག་གི་གསུང་བཤད་སལ་ད་ན། ཁོང་ཏེ་བོ་བརྩོན་འགྲུས་ཅོ་ནོག། ལ་དྭགས་པའི་མི་མང་སེ་ལྷད་པའི་ན་ཆུད་ཅུག་ཅེས། ཀྱི་འཇམ་དབྱངས་ཚེ་རིང་རྣམ་རྒྱལ་ལེ་ཀ་ཐུབ་སྟན་ལ་དོ་ཀ་དང་སེ། འཇམ་དབྱངས་ཚེ་རིང་རྣམ་རྒྱལ་ལེ་ཀ་ཐུབ་སྟན་ལ་རྩི་ཡ་མ་ནོག། འཇམ་དབྱངས་ཚེ་རིང་རྣམ་རྒྱལ་ལེ་ཀ་ཐུབ་སྟན་ལ་ལྟ་ལོག་ནང་མི་འོས་པའི་ཚིག་བཀོལ་འདུག་ཞུས་ཏེ། དེ་རིང་ཚག་པ་ཀ་ཐུབ་སྟན་ནི་རྒྱབ་འགལ་ལ་འཇམ་དབྱངས་ཚེ་རིང་རྣམ་རྒྱལ་བིངས་ཏེ་ཡང་མེད། བིང་ཅེས་སང་མེད། ང་རྒྱུས་ཡོད། ལ་དྭགས་པ་ཚང་མ་ལ་ཀ་ཐུབ་སྟན་ནི་ཙམ་ཞིག་གི་ཞབས་ཕྱི་ཞུས། 89འི་ལོ་ཏུ་མ་གི་ཁ་སྟ་བིང་ཁན་ཀ་ཐུབ་སྟན་ཨིན། ལ་དྭགས་པའི་ཡུ་ཊི་གྲོང་གྲོང་ཚག་པ་ཞབས་ཏོག་ཞུ་ཁན་ཀ་ཐུབ་སྟན་ཨིན། གྲོང་ཅེས་སི་ཞབས་ཕྱི་བོ་ང་ཞ་ཞུ་ཅེས་ལ་ཐོབ། ཏེ་བོའང་ཀ་ལེ་བཀའ་དྲིན་ལ། ལ་དྭགས་པ་གཅིག་སྒྲིལ་ལ་བོར་ཏེ་ཡུ་ཊི་ཡ་བཙུགས་སེ་གྱེན་ལ་ཁྱེར་ཁན་ཀ་ཐུབ་སྟན་ཨིན། དེ་རིང་རིག་འཛིན་འབྱོར་རེ་ཅི་ཅོས་ངེ་ཏེ་བོའི་དུས་སྐུ་ལེ། ཡུ་མ་ཁག་ཅན་སྤེ་ར། དག་ས་སི་སི་ས་བའི་མོ་ལ་ར། ནམ་ཁོང་ལ་ཀ་ཐུབ་སྟན་ནི་འོ་འཛོམ་ཆེད། ཀ་ག་ལེ་ཟེར་སྟ་ད་ག་ན། ཡང་རང་གི་གྲོགས་པོ་དང་གཅིག་ནང་ཀ་ག་ལེ་གོ་མི་ཆོད། མ་ལོ་ཨ་ལེ། ཀོང་རེས་པ་གུན་ན་རྫུན་བཏང་ཅེས་སི་ཏེ་ཙམ་ཚག་པ་ལ་ལ་དྭགས་པའི་སར་ཊི་ཕི་ཀེཊ་བཏང་སྟེ་ཡོད། ཅོ་ཀ་ངེ་ན་ན་ཁུར་ཏེ་ཡུ་ཊི་རྩོད་ལ་ལམ་བཅུག་སྤེན། ཨེ་ལེག་ཤན་ལ་ཀིར་མོ་གཅིག་གཅིག་གི་ཁར་ཆ་མེད་པ། མི་གཅིག་གཅིག་ག་ཇུ་ཞུ་བ་བོཊ་ཏོང་ཧེ་ཟེར་ཏེ། གཅིག་གཅིག་ག་ཇུ་ཟེར་དགོས་མེད་པ་ལ་ཀ་ལེ་གུན་ནི་བཀའ་དྲིན་ལ་ཅོ་ཀ་ང་ན་ཀལ་ཏེ་ཇམ་མུ་ཁ་ཆུ་ལེ་ཨེ་སེམ་བི་ལི་ཤོ་ར་ལམ་བཅུག་སྤེན་པིན་ང་ཏང་ཨིན། གདོང་མེད་ཀུན། ཁ་ཆུ་ལེ་ཀ་ཀུར་སི་ཐོབ་པ་ཅིག་དང་ཨུལ་ཊ་ལ་དྭགས་པ་ཤོག་ལེ། ཤོག་ས་མ་ཤོག་ཏེ་བོ་ངེ་ཚིར་ག་ཞུ་ཉེ་ཞ། གཅིག་གཅིག་ཏེ་ནང་ན་ཁ་སྤ་ཏུམ་སེ་ཏེ་བོ་མོལ་འདུག་ལོ། བསམ་འཕེལ་ས་བའི་ང་ན་ཁུར་ཁན་མན་པེ་ང་ན་ཀལ་ཁན་བོ་ཨིན་པེ་ཛག་ལོ། འོ་ཏེ་བོ་རྫུན་བཏང་ཅེས་སི་ཌིག་རི་ཡོད་ཁན་ནི་རྟགས་ཨིན། རྫུན་བཏང་ཅེས་སི་ཌིག་རི་ཡོད་ཁན་ནི་རྟགས་ཨིན་ནོག་འོ་ཏེ་བོ། དེ་རིང་ཀོང་རེ་སི་ཀའུན་སི་ལར་གུན་ལ་ཨིན་ན་ཟུག་གི་དེ་ཞག་ཁྲངས་ཏེ་ཡོང་ཟ་ནེ་ང་ཞེ་མུ་བ་རིག་བཏང་སྤེན་བ་ཕྲུ་གུ་ཧུ་ཤར་རིག་འདུག། ཁྱོག་ཐོང་རིག་འདུག། ཇ་ཝན་རིག་འདུག། སིལ་ཁན་རིག་ཡང་འདུག། ལ་དྭགས་པོ་ཁོ་རང་རང་སྐྱོང་ཚོགས་པ་ནང་ཨེམ་པི་ནང་ཚང་མ་ཡུལ་ལེ་ཧྲུལ་ལད་ན་སོ་སོ་ཡོང་ཆོག། སྔན་མ་ཙོགས་ཏེ་ཨེགས་ཊོར་ཤན་ཀེས་བཏང་ཁན་ནང་གུན་ཌ་ག་དི་ཅོ་ཁན་ནང་ཅོ་ཀ་སི་ལིན་ཌར་རྒྱབ་ཁན་ཚང་མ་མི་ཡོང་། ལག་མོ་ཞིག་ཡོང་ཙང་། ཨི་སྡིག་པ་རིག་ཚང་ཀ་ལ་རྫུན་བཏང་ཅེས་ལབ་སེ་འདུག་ལེ་ཅི་ཡང་མ་ཤད། རྫུན་ཀ་ཟུག་བཏང་ཅེན། གོབ་ཀ་ཟུག་སྐོར་ཅེན། ཕྲ་མ་ཀ་ཟུག་བཏང་ཅེན། གཡོ་སྒྱུ་ཀ་ཟུག་བཤད་ཅེན། མཐར་ཁེལ་པ་ཅོས་ཏེ་དང་སྟེ་ཅིག་ག་ཕིངས་སེ་སར་ཊི་ཕི་ཀེཊ་བཏང་སེ། ང་མ་ཕངས་པོ་སོང་། རིག་འཛིན་འབྱོར་ར་ལེ་ཉེ་རང་ངི་མི་ཚེ་བོ་རྫུན་བཏང་སྟེ་བུད། ད་ཨི་ཕྲུ་གུ་ཚང་ཀ་ད་རྫུན་བཏང་ཅེས་མ་ལབ་བང་ཇུ་ཞུ། འོ་ལ་དྭགས་པའི་ནང་ང་ཉེ་རང་དུས་ལ་ཀ་ཟུག་ཚེ་ལེ་ནེ་པོ་ལི་ཊིགས་ཤིག་ཧྲུལ་པེན། དེ་རིང་ཡང་ཏེ་བོ་ཧྲུལ་བཅུག་མ་ཟེར་རང་ཇུ་ཞུ། ང་ཞེ་ཞུ་བ་བི་ཇེ་པི་ན་ཡོད་ཁན་ནི་གོའི་སི་ཊེཊ་པྲེ་སི་ཌེནཊ་ནེ་བཏང་སྟེ་ཡུལ་ལེ་ཀ་པོ་ལིང་ཨེ་ཇེནཊ་ལ་འདུག་ཁན་ནི་བི་ཇེ་པི་ཝར་ཀར་ཚག་པ་ལ་དྲང་པོ་ཅོས། དྲང་པོ་ནང་ཅོས། དེ་རིང་ཡང་ངེ་ཅོ་དྲང་པོ་ཅོས། རང་རྒྱུད་དྲང་པོ་ཡོད་པ་དེ་མི་ཚེ་གཅིག་གི་ནོར་བུ་ཡིན་ཟེར་ནོག། ང་ཏང་གཏམ་དཔེ་ནོག། རང་རྒྱུད་དྲང་པོ་ཡོད་ན་གཤིས་ཀ་དྲང་པོ་ཡོད་ན་དེ་ན་མི་ཚེ་སི་ནོར་བུ་ནོག། བཙལ་ཏེ་ཉོས་ཏེ་ཐོབ་པ་མ་ནོག། ཀུར་སི་ནང་རགས་ཏེ་ཡང་ཡོང་བ་མ་ནོག་དེ་དྲང་པོ་བོ། དེ་རིང་རིག་འཛིན་འབྱོར་ར་ང་ཟེར་ར་ནོག་ལེ་ཀ་ཐུབ་སྟན་ན་ཏད་ལོག་ཇུ་རུག། ཉེ་རང་ཅི་མོལ་པིན་ཕོ་ལོ་གོ་རོ་ནེ་ཀ་ནེ་བཞེད་ཙ། སྐུ་དྲག་ཚང་མ་འགྲིག་ག་མེད་ར། རིག་འཛིན་འབྱོར་རེ་མོལ་ཏེ། ཉེ་རང་མ་འགྲིག་ན་ཉེ་རི་ལན་ཅག་དེ་རིང་ངེ་ལན་དང་། སི་ཕ་རིཤ་ཁྱོངས་སེ་སྐུ་དྲག་སྐྱེས་ཏེ་ནི་ཡིན་མན་ཏེ་ཚེ་སྔོན་མའི་ལས་རྒྱུ་འབྲས་བསོད་ནམས་བསོད་བདེ་བསགས་ཀ་ནེ་ཁོ་སྐྱེས་ཏེ་མེད་དེ་ང་ཏི་ཅི་ཅོ། ཨ་ཅག་ཏེ་བོ་ཁོ་ནི་ཏེ་བི་ཡ་མོལ་ལད་པིན་ཧེ། ཁོ་ནི་སྐུ་དྲག་གི་ནོག། ང་ཏང་ཚང་ཀ་གྲལ་ལ་བོར་ར་མ་ནོག། ངལ་བ་ཅན་ཉམ་ཆུང་གུན་ང་ཞ་ཉམ་པོ་ཡོང་ཧེ་ཟེར་ཏེ། ཨི་ང་ཏང་མི་ཌལ་ཀ་ལཱས་སི་ཕེ་མི་ལི་གུན་ནི་བོཊ་ནེ་ན་ལ་ཏེ་སྤེ་ར་བཀོལ་ཏེ་ནོག། ཏེ་ང་ཞ་རྒྱུས་ཟེར། དེ་རིང་ངས་ཞུ་བ། མི་ཌལ་ཀ་ལཱས་ནང་ངལ་བ་ཅན་ཉམ་ཆུང་ཁ་མེད་ལྕེ་མེད་ལ་ཉེ་རང་ངི་ཅི་བཏང་སྟེ། ཁ་ཅིག་གི་བསམ་མ་འགྲོ་ཁོས་ཅི་བཏང་སྤེན་ཧེ་བསམ་མ་འགྲོ། ངས་མང་པོ་མི་ཞུ། དུས་ཐུང་འདུག་ཏེ་བོ་ནང་བའི་ན་བོར་ཏེ་ངས་ཅིག་ཅིག་ཞུ། ག་ཉམ་ཆུང་ངལ་བ་ཅན་གུན་མི་ཚེ་རོལ་དབྱངས་ནང་ཉམ་པོ་ཕྱག་ལས་གང་ཤན་མཛད་དེ་ལ་དྭགས་སི་ཕ་མེས་པོ་ནི་ཕ་ལ་ཞབས་ཏོག་ཞུས། དེ་རིང་ལ་དྭགས་སི་རིག་གཞུང་སྐྱོབ་ཅེས་སི་ཕི་ཡ་རོལ་དབྱངས་བཏང་ཡིན་ཞུས། ཁོང་ཚང་མ་ལ་དང་ཚག་པ་ལ་ ST ཁོ་རང་མ་བཏང་ང་འདུག་ལེ་ལ་དྭགས་པ་གུན། ཀོང་རེས་པར་ཊི་སེ་ཉམ་ཆུང་ངལ་བ་ཅན་ནི་བོཊ་ནེ་ན་ནོག། རོལ་དབྱངས་ནང་འབྲེལ་ཏེ་ཕྱག་ལས་མཛད་མཁན་ནང་གུན་ལ་གྲོང་པ་500ཅིག་ཡུལ་ཚོ་བཞི་ཡོད། ST མེད་པ་ལ། PRC མེད་པ་ལ་མི་ཚེ་ཕུད་ཀྱག། ཁོང་གུན་ནི་ཕྲུ་གུ་ཚང་མ་ག་རུ་ཆེན། ག་ནེ་ལོན་ཕིན། ག་རུ་ནོག་རི་ཅོན། དེ་རིང་འཇམ་དབྱངས་ཚེ་རིང་རྣམ་རྒྱལ་གོ་བ་བིངས་ཏེ་ཕ་ཚབ་མ་ཚབ་ཅོས་ཏེ། གྲོང་པ་150ཞིག་ཧ་ལམ་མི་300ཐལ་ཅིག་ག་ཕ་ཚབ་མ་ཚབ་ཅོས་ཏེ་ལག་པ་བཅད་དེ་ངས་ ST བཏང་སོ་བྲིས་ཏེ་བཏང་སོ། བྲིས་ཉེ་ཞེ། ཆུ་ཤོད་ལ་ཡོད་མཁན། ལྕོག་ལམ་སར་ལ་ཡོད་མཁན། ཨ་ཟ་ན་མ་ནེ་ཡོད་མཁན། སྤི་ཏུ་ཕར་ཀ་ཡོད་མཁན། བྲིས་ཁོང་གུན་ལ། ང་ཞ་ལོམས་ཏེ་ཡོད་དེ་རིང་ཉེ་རང་མ་ལོམ་མཁན་གུན། ཁོང་ནི་ཅི་ཟེར་པེ། ཀ་ཐུབ་བསྟན་ནི་སེ་རེ་ཐུར་མང་ཁུ་ཏེ་སྐྱེས་ཏེ་ནོག་ཧེ། ལོ་མ་ལོ། ང་ནི་ཏར་པ་ལེ་ཇོ་ར་ཁུ་ཏེ་སྐྱེས་འདུག་ཁྱི་རི་ལན་ཆག། ཏེ་བས་ན་ཀ་ཐུབ་བསྟན་སྐུ་དྲག་སྐྱེས་ཅེས་ལ་ཅི་ཀོ་ཅི་ནོད་པའང་སྐྱ། ཀ་ཐུབ་བསྟན་མི་དྲང་པོ་ནོག། གསུང་ཤ་འགྲིག་ས་ལེན་བུ་གག་གཞུང་ང་ཅི་དང་ག་ལེ་ཕྱི་མ་ས་རད་པེན་ཤུམ་སད་པེན། ལ་དྭགས་པའོ་ནང་མཉམ་པོ་ཤུམ་སད་པེན་ཏེ་བེ་ཀ། ཅི་ལོ་རིག་འཛིན་ཇོ་ལེ་ཤད་པ་དང་འགྲུལ་འདུག་ལོ། ཞེ་ཙ་ཉེ་རང་ཏེ་སྤེ་ར་གུན་ལོ་མ་ལོ། མ་ནེ་མ་ལོ་ཅིག་ནང་ཅི་ཟེར་གུ་ཟེར་དང་། ཀ་ཐུབ་བསྟན་ MLA ཞིག་ཡ་བཞེངས་སྟོད་པེན་LUTA བ་ཡོད་ཟ་ནེ་རིག་འཛིན་ཇོ་ར་ནང་མཉམ་པོ། ཀོང་རེ་སེ་ཟུན་པོ་འགྲུལ་མགོ་སྐོར་པོ་འགྲུལ་བེར་ཀ་དང་དཀར་པོ་ཙ་པིག་འགྲུལ་ཏེ་ཟ་ནེ། ག་ལེ་ཕམས། པོ་ལོ་གོ་རོན་ནེ་འཇིང་པའི་རྩ་གུན་ལང་ཅིག་དང་ཉེ་རང་ཀུ་ཅོ་བཏང་སྤེན། ཀ་ཐུབ་བསྟན་གནམ་ནེ་ཕབས་ཏེ། རྒྱལ་པོའི་ཁྲི་སེ་ཀ་ནེ་ཕབས་ཏེ། ཐལ་ཏོ་ཨ་ཤེས་ཡོད། དེ་མ་མ་འདུག་ན་ས་ཡོ་བ་སུབ་ཅན་ནོ། ཞེ་ཙ་ཉེ་རང་ཏེ་བོ། དེ་རིང་འུ་ཟོམ་ཆ་རུ་ག་ག་ལེ་སེ། ག་ལེ་ཏུ་ཐུལ་ཐུལ་ཡོང་ར་ར་དེ་རིང་། དེ་རིང་ག་ལེ་ཏུ་ཐུལ་ཐུལ་ཡོང་ཅན་ད་རང་། ཤང་ཀུ་ཏྲ་ག་ཁ་ན་ར་ལ་ཅོ་མི་ཟེར་ཁ་མེད་ལོ། ཡོང་ཅན་ད་རང་། 2014 ཟ་ནེ་ང་ཞེ་ག་ལེ་ཕི་ཀེམ་པེན་ཅོད་པེན་ངར་ཤུགས་ན་མཉམ་པོ། རིག་འཛིན་ཇོ་ལ་པོ་ལོ་གོ་རོན་ལ་བིངས་སེ་ལོ། སུ་ཀ་ལ་ག་ལེ་སྡིག་པ་ཚོར་ན་མ་ནེ་ཏོན་ཧེ་ལོ། ཅི་ཟེར་ཏེན་པེན་ཏེ་བོ་ཉེ་རང་ངེ། མ་ནེ་འོ་ནམ་ཏོན་ན་ནོག། མི་ཞིག་གི་དབུགས་ཐིམ་ན་ང་ཏང་མ་ནེ་ཏོན་ན་ནོག། ཉེ་རང་ངེ་ལ་དྭགས་སེ་གོས་ཏི་བི་སྐེ་སྲུང་ང་ཀྲོང་ཀྲོང་ང་བོར་ཏེ་མ་ནེ་ཏོན་ཅེས་སེ་སྤེ་ར་བཏང་སེ་ཉེ་རང་ངེ། དེ་རིང་འཇམ་དབྱངས་ཚེ་རིང་རྣམ་རྒྱལ་ལེ་ཀ་ཉབ་གལ་ཀ་ལ་ད་ག་ལེ་ཡ་རྩི་ཡ་མི་རུག་ཞུས་ཏེ། ལ་དྭགས་པ་ཚང་ཀའི་མི་ག་ཐལ་བ་བཏབ་པེན་མ་བསམ། རིན་པོ་ཆེ་བ་ཀུ་ལའི་བཀའ་དྲིན་ལ་ཡོན་ཏན་ཐོབ་ཁན་ནི་ལ་དྭགས་པ་དེ་རིང་ལངས་ཏེ་ཡོད། དེ་རིང་ཉེ་རང་ཏེ་ཟ་ནེ་བཞུགས་ཙ་ན་ཀ་ཐུབ་བསྟན་ནང་ཀ་ཚེ་རིང་ང་གོ་མི་ཆོད་ཅེས་ཏེ་མིང་བཏགས་ཏེ་ཡོད་པེ། ཨིན་ན་མན་ལེ། དེ་རིང་ངས་ཟེར་ར། ཏེ་ཟ་ནེ་ལ་དྭགས་པ་གུན་ནི་བསམ་སྐྱག་པ་ཅི་པ་ད་རིག་འཛིན་ཇོ་ར་མ་ནེ་ཀུ་ཅོ་ཅན་ཅིག་འདུག། རོབ་ཅན་ཅིག་ཡང་འདུག། ཧ་ཤན་ནང་ཤོ་བོ་ཨིན་ཁན་བོ་ད་མང་པོ་པ་ད་མ་སོང་ཀྱག་ཏེ་ཟ་ནེ། བསམ་སྐྱག་པ་ཨིན་མི་སི་ཅིག་ཅོས་ཏང་མེད་དེ་ཏན་ཏན་ལ་གུན་མ་ནེ་ཉམ་ཆུང་རིག་དྲང་པོ་རིག་འདུག་གོ་མི་ཆོད་ཨིན་ཀྱག་བསམ་སྐྱག། དེ་རིང་ངས་ཟེར་ར་ཚང་མའི་སང་ལ་དྭགས་སི་རྒྱལ་རབས་ལོ་རྒྱུས་ཟེར་ན་ལ་དྭགས་སི་ཧྲི་ནེ་ནང་ང་གོ་མི་ཆོད་ཡོང་ན་ཨང་དང་པོ་རིག་འཛིན་ཇོ་རང་སོང་། ཨང་དང་པོའི་གོ་མི་ཆོད་ཡོང་སོང་། ངས་ལ་དྭགས་སི་མི་མང་ས་དེ་རིང་ངས་པུ་རུབ་བཏང་སྟེ་འོ། དེ་རིང་ངེ་རང་ངི་ལོ་18་ཨེམ་ཨེ་ལ་བཞུགས་ཏེ། ལོ་12་མི་ནིས་ཊར་ལ་བཞུགས་ཏེ། ལ་དྭགས་པ་འུ་ན་ཕན་ཅེས་སི་འགྲོགས་འགྲོགས་ཀྱི་ལས་པོ་ཅི་ཅོས་སོ་སྟོན་ནང་ཀ་རེ། ཀོང་རེ་སི་ཅམ་ཅ་འུ་ན་སྟོན་ནང་ཀ་རེ། ཀ་ལས་པོ་རིག་འཛིན་ཇོ་རེ་ཅོས་ལ་དྭགས་པ། ཨེམ་ཨེལ་ཨེ་ཕན་བོ་ནི་ཁོང་ང་ཏི་ཐོབ་ཐང་ཨིན་ནོག། ཡུལ་ལི་ཁ་ཅིག་ག་1་ལག་2་ལག་3་ལག་རིག་ཏང་སེ་ཧེན་པམ་རིག་ཏང་སེ་ཁ་ཅིག་ག་ལིང་རོཌ་ཏང་ཏུ་མེ་རིག་ཐོབ་པ་ཅི་ཏང་ད་ནི་ཇོ་ར་དྲག་པོ་འདུག་གི་ཟེར་ནོག། ལ་དྭགས་པའི་གོ་མ་ཕན་ཅེས་མི་རབས་ལ་ཕན་ཅེས་ཅི་ཅོས་པེ། ཅང་ཅོ་གོ་མ་ཆོད་ད་ཅིག་ནང་ཁོང་ཟེར་ར་ནོག་ལེ། ཨལ་ཅི་ཧའི་ཌལ་པ་ཝར་པྲོ་ཇེཀ་པོ་རིག་འཛིན་ཇོ་རེ་བཙུགས་པེན་ཟེར་ར་ནོག། ཡ་མཚན། ཁྲིག་སེ་རིན་པོ་ཆེ་སྐུ་མདུན་རཱ་ཇྱ་ས་བྷའི་ནང་ཨེམ་པི་ཡ་བཞུགས་ཙ་ན་རིན་པོ་ཆེ་སྐུ་མདུན་ནེ་རཱ་ཇྱ་ས་བྷའི་ནང་ཌི་མཱནྜ་མཛད་མཁན་ནི་ནི་བོ། ཀ་ག་ཐུབ་བསྟན་ཨེལ་ཡུ་ཌི་ཨེཕ་ཨེམ་པི་ཡ་བཞུགས་ཙ་ན་ཀ་ག་ཐུབ་བསྟན་ནེ་ཞབས་ལྷམ་ཟིན་ཟིན་རྡོལ་རྡོལ་ལྡི་ལི་འགྲུལ་ཏེ་ཁྱོང་མཁན་ནི་ནི་བོ། ཉེ་རང་ཨི་བི་ན་ཅང་འདྲེས་པེ་ལས་མེད། ཡང་ཨི་བོ་ཚང་མའི་པུ་རུཕ་མི་ཌི་ཡ་པ་འོ་ན་ངས་ཞུ་བ་ཕུལ་ལ། རཱ་ཇྱ་ས་བྷའི་ཝེབ་སའིཊ་ཀ་སྐྱོད། ཁྲིག་སེ་རིན་པོ་ཆེ་སི་ཊེ་ནུ་ཝར་པོ་ཕིང་། འོ་ཏེ་བི་ན་ཨི་བོའི་ཌོ་ཀུ་མེནཊ་ནང་ཐོབ་ཅན་ཉེ་ཞ་ཐོབ་པ་རྒྱལ་སྐྱོད་ན་ངས་ཞབས་ཕྱི་ཞུ། པུ་རུཕ་ཡོད་དི་ལེ། ད་ཟེར་འདུག་ལེ། ཨ་ཤ་མེ་ན་ཅམ་ཅ་ཅིག་ཉེ་ཞ་ཕུག་བཏང་སེ། ཨི་ཤ་མེ་NH301 པོ་ཇོ་རེ་ཏར་ཀོལ་བཏང་སེ་ལོ། གི་རིབ་པ་ཚང་ཀ་ཚ་ཅོ་ལ་སོང་སེ་འོ་ན། འོ་བི་ཨར་ཨོ་ལ་སི་ནོག་ཌི་ཕེན་སི། ཇོ་ར་ཅི་ཏེ་ལ་ཏེ་ན། ཅང་ཅོ་གོ་ཆོད་དེ་མེད་ལེ། ལེ་ཀ་ཡོད་ཀ་ནི་ཌིས་ཊིག་ཡོད་ཀ་ནི་ཌིག་རི་ཀོ་ལེཇ་པོ་95འི་ནང་ང་། 95འི་ནང་ཁྱོང་བཙུགས་ཀ་ནི་ནོག་ཨི་བོ། རིག་འཛིན་ཇོ་ར་ལོ་18འདུག་སྟེ་ལ་དྭགས་སི་ཀ་ཌིག་རི་ཀོ་ལེཇ་ཅིག་ཅིག་པེ་གོ་མ་ཆོད་ཉེ་རང་། ཡུ་ནི་ཝར་སི་ཊི་ཅིག་ཅིག་ཉེ་རང་ཁྱོང་གོ་མ་ཆོད། ཉེ་རང་ངི་ཤམ་མ་ངོ་མ་ནོག། ཁར་ཙེ་ཀ་ཡོད་ཀ་ནི་ཌིག་རི་ཀོ་ལེཇ་པ་ང་ཟེ་ཕེས་ཏེ་ངས་འགོ་ཟུག་ཅོས་སེ་བཏང་སྤེ། ཏིས་དི་ན་ཤམ་མ་གུན་ལ། ལ་དྭགས་སི་ནང་ང་ཧ་ཡར་ཨེ་ཇུ་ཀེ་ཤན་ནི་ནང་ཀུ་ག་ཉེ་རང་ང་ལས་ཅིག་ཅིག་གོ་མ་ཆོད་ད་ལ། ལ་དྭགས་སི་སྟོང་ཕྲག་གི་གཞོན་ནུ་ཕོ་མོ་གུན་ཡོན་ཏན་ནི་སྐྱབས་བཅོལ་པ་གྱུར་བཅུག་སྟེ་ཕ་མའི་ཀ་སྐྱིད་ཕོག་བཅུག་སྟེ་ཡོད་ན་དེ་རིང་རིག་འཛིན་ཇོ་ར་གོ་མ་ཆོད་ད་ནི། ད་ཉེ་རང་ང་གོ་ཆོད་ཟེར་ར་ནོག། ཉེ་རང་གོ་ཆོད་ཨིན་པེ་ན་གོ་ལམ་ན་བི་ཨ་ཟ་དེ་ཌིས་ཊིག་བརྒྱད་དེ་ནང་ནེ་ཅིག་ཅིག་ཁྱོང་ཆོག་པ། ཉེ་རང་གོ་ཆོད་དེ་ཨིན་པེ་ན་ཇམ་མུ་ནང་ཁ་ཆུ་ལ་སེན་ཊྲལ་ཡུ་ནི་ཝར་སི་ཊི་མན་མོ་ཧན་སིང་ངི་བཏང་ཟེར་ནེ་ལ་དྭགས་སི་ཀ་ཅིག་ཅིག་ཁྱོང་ཆོག་པ། ཏྲ་བ་རེ་ད་སྤེ་ར་ཅི་དང་ཁོ་རང་འགྲུལ་ཏེ་བ་ནོག་ལོ། ཅིག་ཅིག་ཁྱོང་གོ་མ་ཆོད་ལེ། ད་རིག་འཛིན་ཇོ་རེ་གོ་ཆོད་ཀ་ནེ་སར་ཊི་ཕི་ཀེཊ་གུན་བཏང་ནེ་ངེ། གོ་ནི་གོ་ཆོད་ཨིན་ཟེར་ནོག་པ། དེ་རིང་ལེ་ནང་ང་ཨེས་ཊི་པི། ཨི་བོ་ཁོང་ནི་ཀུ་ཅོ་བཏང་པེ་ལེ་ང་ཨི་ཏུ་ར། ཨ་བ་ཟར་ནེ་ཁོང་ནི་ཏེ་བོའི་ཕོན་ཌེ་ཤན་ནི་སྟོན་ཅིག་བོར་ཏེ་ཀ་ག་ལེ་ཁྱོང་སི་ཡོད་ཧེ་ཟེར་ཀུ་ཅོ་བཏང་སོང་ཁོང་ནི། དེ་རིང་ཏིས་ལེ་པ་གུན་ལ་ཨག་ལིང་པ་གུན་ལ་ཧོ་ཊེལ་པ་གུན་ལ་གོ་ཆོད་དོ་གོ་མ་ཆོད་དོ། དེ་རིང་ཨེས་ཊི་པི་ཊྲན་སི་པོར་ཊ་འགྲུལ་གོ་མ་ཆོད་ད་ཡོད་ན་རིག་འཛིན་ཇོ་ར་གོ་མི་ཆོད་དེ་སར་ཊི་ཕི་ཀེཊ་ཨིན། ཉེ་རང་ངི་སར་ཊི་ཕི་ཀེཊ་ཅིག་ཅིག་ཨ་ལེ་དགོན་པ་ནེ་སྲིད་པའི་འཁོར་ལོ་འཁོར་འདུག་ཧེ། ཉེ་རང་ངི་གོ་ཆོད་དེ་སར་ཊི་ཕི་ཀེཊ་ཅིག་ཅིག་ཡུལ་པའི་ས་ཀྱད་པོ་ཁྱེར་ཏེ། ཉེ་རང་ངི་གོ་མི་ཆོད་དེ་སར་ཊི་ཕི་ཀེཊ་ཅིག་ཅིག་ཨི་ཤེས་མན་ལེ་ཀ་ནེ་གོལཕ་ཀོར་ཅོ་ཅན་ལོ། ཧ་ཟེར་སྤ་གོལཕ་ཀོར་ཏ་གུ་པོ་ལོ། སྤང་པོ་ཚང་མ་ཅབ་སྟེ་ཁོ་རང་ཚང་ཀའི་ཧོ་ཊེལ་ལ་ཏིང་ང་ཁྱེར་ལེ། ཏེ་བོའི་ཀ་ནེ་ཏེ་བོ་པ་ཏ་ཆ་ནོག་རང་འདོད་པོ་ཙམ་ཞིག། པུ་ག་ནེ་སལ་ཕར་ཤུས་སེ་ཁྱོངས་ལེ་ཏེ་སྤང་པོ་ཚང་མའི་ཀ་བཏང་སྟེ་ཏེ་བོའི་ཁོ་བོ་སིང་གེ་ཚང་སྤེ་ན་བཏང་སྟེ་ཉལ་ཚང་མ་སད་ལེ། ཏེ་བོའི་ཀ་ནེ་ཏེ་བོ་པ་ཏ་ཆ་ནོག་ལ་དྭགས་པའི་ཁོར་ཡུག་གི་ཀ་ཙམ་ཞིག་གི་བདག་ལ། ཨོ་ཨི་བོ་ཨིན་ཉེ་རང་ངི་གོ་མི་ཆོད་དེ་སར་ཊི་ཕི་ཀེཊ་ཅིག་ཅིག། དེ་རིང་གོ་ཆོད་སྤེ་ར་བཏང་། ང་མ་གོ་ཅི་ཡོང་ང་ར། ལོ་12མི་ནིས་ཊར་ལ་བཞུགས་སྐྱག་ཟེར་ན་ཉུང་ཅིག་མ་ནོག་པ་ལེ། ལ་དྭགས་པོ། ཚང་མའི་སང་ལ་LUTA བེ་ཅིག་གདམས་སེ་བཏང་སྟེ་གོ་མ་ལ་གཉིས་པོ་ད་ཚོང་རིག་ཅེས་ལ་སོང་སྐྱག་ཧེ། ངས་ཉེ་རང་ལ་དྭགས་པ་བཙོང་ཨིན། ཉེ་རི་ང་ཀུར་སི་བཏང་ན་ཟེར་ཏེ། ངས་ཉེ་ཞ་UT བོ་བཙོང་ཨིན་ཁ་ཆུལ་པ་ཀུར་སི་བོ་ང་བཏང་ན་ཟེར་ཏེ་ཟླ་གཉིས་ཐལ་ཅིག་ཚོང་རིག་ཅེས་ལ་སོང་སྐྱག། ཚོང་པོ་ཅབ་འགྲིག་སེ་སྟིང་པོ་ན་PWD སེ་MOA ཞིག་བཏང་སྐྱག། བློན་པོ་གཞོན་པ་ཞིག། རིག་འཛིན་ཇོ་ར་ས་ཧབ། ཀོང་རེ་སི་ཅམ་ཅ་གུན་ནམ་ཅོག་ཕེས་ཏེ་ཉོན། ཉེ་རང་PWD མི་ནིས་ཊར་ལ་བཞུགས་ཟ་ནེ་ལ་དྭགས་སི་ཀ་ཟམ་པ་ཆེན་མོ་ཅིག་ཅིག་ཅོས་པིན་ཟེར་ཏེ་ང་སྟོན་ན་ག་རེ། སྟག་སྣའི་ཟམ་པ། ལྕོག་ལམ་སི་ཟམ་པ། དེ་ནེ་ཐུ་ལ་མ་མང་པོ་ངེ་ཏུ་ཡོང་ཀ་ཡོང་ཀ་འདི་ཁ་ཏང་ཟེར་ཏང་། ལེ་དོ་ཟམ་པ། ཏར་ཧིབ་ཏི་ཟམ་པ། ཧ་ལེ། ཏ་ཅི་ལོ། ཨུར་བི་སི་ཟམ་པ། ཁལ་ཙེ་ཟམ་པ་ཆེན་མོ། ཟེར་ཐང་ངི་ཟམ་པ། ང་ཞ་ཡོང་སེ་ཅོས་ཀ་ནི། ཉེ་རང་ཡོང་སང་ང་ལ་ཟམ་པ་ཅིག་ཅིག་ཐེ་རེ་ལ་ཡོད། ལེ་དོ་པའི་ཟམ་པ། ལོ་18ཉེ་རང་ང་ལ་ལོག་བཏང་གོ་མ་ཆོད། དག་ས་ང་ཞ་ཡོང་སེ་ཏེའོ་ཀམ་པི་ལིཊ་ཅོས་ཏེ་དང་དེ་རིང་ཡ་གྲུབ་སྟེ་སྟ་དེ་ཡོད། ལོ་24སང་ང་ཆ་ནོག་ཏེ་ཟམ་པ་བ། འོ་ཡི་བོ་ཚང་མ་ཉེ་རང་མི་ནིས་ཊར་ལ་བཞུགས་ཏེ་གོ་མ་ཆོད་ཀ་ནི་སར་ཊི་ཕི་ཀེཊ། ཙམ་ཞིག་གི་ཟམ་པ་ཆེན་མོ་ང་ཞ་ཅོས། ཏེ་ཟ་ནེ་སེན་ཊྲལ་གོ་ཝར་མེནཊ་སི་ཀིམ་ཡོང་ཅེན་ལེ་སེན་ཊྲལ་རོཌ་ཕན་ཌིང། ཀོང་རེས་པ་ཡོད་ཙ་ནེ་ལ་དྭགས་ལ་CRF ཀིར་མོ་ཅིག་མ་ཐོབ་བེ། མོ་དི་སར་ཀར་ཡོང་སེ་2014རང་ནེ་ཕར་ལ་ལ་དྭགས་སི་ནང་ང་CRF པེ་ནེ་ཆད་མེད་ལ་ཡོང་སེ། ཀོང་རེས་ཏེ་ཟ་ནེ་ང་ཏང་ལེ་ནང་ནུབ་ར་ནེ་ཀོང་རེས་སི་MLA ཡོད་ཁན་ལ་ཀར་གིལ་ནེ་ཀར་བ་ལ་ཡོད་ཁན་ལ། མོ་དི་སར་ཀར་ཁ་ཐོག་ག་ཡོད་དང་སབ་ཀ་སབ་ཟེར་ཁན་ནི་མི་ནོག་པ། ཇམ་མུ་ཁ་ཆུལ་ལི་ནང་ཀོང་རེས་སི་MLA ཚང་མ་ལའང་ཀོ་ཊ་ཌན་ཌ་གོ་སེ་ཏང་སྟེ། མ་གར་ག་ཚེ་རིང་ང་ཏང་MLC ཡ་ཡོད་དེ་ཀོ་ཊ་བོ་ཁྱོངས། ག་ཚེ་རིང་ཁྱོངས་ཀོ་ཆོད་བཅུག་སྟེ། ང་ཀོན་སི་ལར་ཡོད་དེ། ང་ལ་ཧོར་སོང་པིན་ག་ཚེ་རིང་ཇུ་ཇུ་ཉེ་རང་ཐོབ་ཁན་ནི་CRF ཀོ་ཊ། CRF རོཌ་ཀོ་ཊ་བོ་མ་རྩེ་ལ་ང་གོ་ཤོད། ང་མ་རྩེ་ལ་ང་གཏོང་སི་ཏོ་ཁྲིག་ག་ཏང་སི། ག་ཚེ་རིང་ཏོ་ཀྲུག་ཇོ་ར་ཁྱོང་གོ་མ་ཆོད་ཏིག་སོང་སེ་དུག་ནུབ་རའི་MLA ཟིང་སོང་སེ་བཞི་པའི་15ཞེ་སྤིཆ་བཏང་དུག་ལོ་ནུབ་ར། ཏེ་མ་ཧྲོ་པ་བ་ལོག་པ་ཟེར་ཟག་ལོ། ངས་ནུབ་རའི་MLA སེ་ཀོ་ཊ་བོ་ཅག་ཏེ་ཁོས་མ་རྩེ་ལ་ང་ཁྱེར་ཏོག་ཟག་ལོ། བ་རང་གོ་མ་ཆོད་ཁན་ནི་སེ་རི་པོརྚ་པོ་པབ་ལིག་གི་དུན་ལ་ཅི་ཡ་བཏང་སེ། MLA གུན་ལ་ཐོབ་ཁན་ནི་ཀོ་ཊའང་ཁྱོང་གོ་ཆོད་ད་མེད་ལེ་གུན་ལ། ཁ་སྟངས་ཤ་ད་ནོག་ལ་གོ་ཆོད་ཨིན་ཟེར་ཏེ། ཏེ་ཙོགས་རྩིས་སེ་ཁྱེར་ན་མ་ནེ་ཚར་ཅེས་ཤིག་ཡོད་མེད། ཡ་ཡང་ཇོ་ར་སབ་སྤར། ཊུ་རི་ཛམ་མི་ནིས་ཊར་ཅོས། ཅོས་ས་མ་ཅོས། ཊུ་རི་ཛམ་ནང་འབྲེལ་ཏེ་ཕྱག་ལས་མཛད་ཁན་གུན་ནི་ང་ཅིག་ཅིག་མོ་ལང་ཇོ་ར་སབ་བི་ལ་དྭགས་ལ་ཕན་ཅེས་ཟི་བོ་ཅོས་མོ་ཏེ་ཀ་རེ། དགོན་པའི་ཁ་ཅིག་ག་སྟོང་ཞིག་ན་ལག་ཞིག་ཁ་ཅིག་ག་པེ་ནེ་བཏང་། ད་ནི་མ་ནེ་བཏང་དུག་ཧེ་ལོ་ཇོ་ར་སབ་བི། བཏང་སྐྱག་དགོན་པ་ཅིག་ནི་ཤ་ཞབས་ཕྱི་ཞུ་སྐྱག་ཏེ་འོ་ང་ཏང་རྒྱུ་ཟེར། པ་ལ་དྭགས་པ་ཕན་ཐོགས་པོ་ཅི་ཅོས་པེན། ལ་དྭགས་པ་གོ་ཆོད་པའི་ཊུ་རི་ཛམ་མི་ཞབས་ཏོག་པོ་ཅི་ཞུས་པེན། དེ་རིང་རིག་འཛིན་ཇོ་ར་གོ་མ་ཆོད་ད་ལ་ཐེ་རེ་ལ་ཕངས་ཡོད་ཁན། དེ་རིང་ང་ཞ་ཅོས། ཏུར་ཏུག་ནེ་ཐང་ཚག་པ་ཊུ་རིསྚ་ཕུད་ད། ས་ག་ལ་ནེ་འཁོར་ཏེ་ཊུ་རིསྚ་ཕུད་ད། ཧན་ལེ་ཊུ་རིསྚ་ཕུད་ད་དེ་རིང་། དྷ་ར་སེ་ན་མུཤ་ཀོ་ཝེ་ལི་ཊུ་རིསྚ་ཕུད་ད། ཙམ་ཞིག་གི་ས་མཚམས་སི་ཡུལ་ཚང་མའི་ཀ་དེ་རིང་ཊུ་རིསྚ་པོ་ང་ཏང་ངི་ཕུད་ད། ཨིནར་ལའིན་པར་མིཊ་ཅིག་གི་དགག་བཞག་པེན་རིག་འཛིན་ཇོ་ར་ཏེའོ་འཐེན་གོ་མ་ཆོད། དེ་རིང་ང་ཏང་སར་ཀར་རི་ན་ཡོངས་ཏེ་ཨིནར་ལའིན་པར་མིཊ་འཐེན་ཏེ་མེད། རིག་འཛིན་ཇོ་ར་སྐུ་མདུན་ལ་གོ་མའི་ཤོད་ཁན་ཅིག་ཅིག་ཧན་ལེ་ཨེས་ཊྲོ་ཕི་ཟིགས་མ་མིང་ཅན་ཨིན་ནོག། དེ་རིང་ཌརཀ་སི་ཀའི་པོ་ལི་སི་ཞུན་ཅིག་ན་ཊུ་རིསྚ་པོ་ཚང་མ་དི་རི་རི་འུ་རུ་རུ་ཟེར་ལ་དྭགས་པ་ཡོང་ཅེས། འཛམ་བུ་གླིང་ན་20སང་མ་ནེ་མེད་ཀྱག་ཧེ་ཏེ་ཙོགས། ཏེ་ནང་ནེ་ཅིག་ཅིག་ང་ཏང་ལ་དྭགས་ཅོས་སེ། ལ་དྭགས་པ་ཕན་ཅེས། དེ་རིང་ཧན་ལེ་ཊུ་རིསྚ་ཚན་ལ་དུག་ཆོག་ཅེས། འི་ཚང་མ་ཊུ་རི་ཛམ་མི་མི་ནིས་ཊར་ལ་དུག་ཟ་ནེ་ཅི་ཡ་གོ་མ་ཆོད། ག་ལེ་གུན་ན་གོ་མི་ཆོད་ཟེར་དུག་པ། དེ་རིང་རིག་འཛིན་ཇོ་ར་ཡང་ཏེ་སྟིང་ནེ་པ་ཡང་སྤོས་ལེ་ཊུ་རི་ཛམ་མི་ནང་ནེ་ཅི་ཞིག་འོ་ཞིག་ནེ་ཕའིལ་ཅིག་ཡུག་ཡག་ཞིག་སོང་ཀྱག་ལོ། ཏེ་འོ་ཏུས་ལེབ་ན་ངེ་ཤ་དེ་སྤེ་ར་དུག་གེ། སྤེ་ར་དུག། འི་གོལཕ་ཀོརས་ཅོ་ཁན་པེ་ནང་སྤེ་ར་དུག། ཁྲི་ཀ་དར་ཅིག་ཞག་ཞིག་ཇམ་མུ་ཧོས་པི་ཊལ་ལ་ལུས་ཏེ་ཁོས་ཤད་འདུག་ལོ། ཡིན་ན་ཅི་སོང་ཟེར་ཁན་བོ། ཡ་ཊུ་རི་ཛམ་བོ་ཐེན། པ་ཝར་མི་ནི་སི་ཊར་ཞིག་བཏང་། ད་ལྟ་ལ་དྭགས་སུ་མ་བསམ་ཏིག་སོང་། ཡོ་པ་ཝར་སོང་པ་མ་ནེ་པ་ཝར་ཕུལ་ཅིག་ཡོད་ཀྱག་བསམ་ཏིག་སོང་། ཚང་མའི་སང་ལ་དྭགས་པ་མུན་དིག་གི་ན་བོར་ཅེས་སི་དུས་པོ་ཇོ་ར་ས་པ་ཝར་མི་ནི་སི་ཊར་ལ་འདུག་སེ་ཆོས་ཏོག། ལ་དྭགས་ལ་ནོར་ཐརན་གྲིཌ་པོ་མོ་དི་སབ་ཡོང་སེ་པོ་ལོ་ཀ་རོ་ནེ་ཀ་ནེ་འགོ་འཛུགས་ཅོས་སེ་ཁྱོངས་སེ་མ་བཏང་ས། འགོ་འཛུགས་ཨང་མོ་དི་སབ་བེ་པོ་ལོ་ཀ་རོ་ནེ་ཀ་ནེ་ཅོས། མཇུག་པོའང་མོ་དི་སབ་བེ་མཚན་ཉིད་སློབ་གྲྭ་ནེ་འདུས། ནུབ་ར་པ་ཟངས་དཀར་པ་བྱང་ཐང་པ། ཀའོ་ང་ཏི་ཐག་རིང་པ་ཏེ། མ་ལོམ་སོག་ལེ་ཚང་ཀ་རིག་འཛིན་ཇོ་ར། མུན་དིག་ག་ཕངས་སེ་གོ་ཏོག་ད་ཅི་ངན་ང་ལ་ཁྲོ་ཞིག་བཏང་མི་ར། དེ་རིང་རིག་འཛིན་ཇོ་ར་པ་ཝར་མི་ནི་སི་ཊར་ལ་འདུག་སྟེ་ལ་དྭགས་ལ་དེ་རིང་ཡང་ཨི་ཡུལ་གུན་ནི་ནང་ང་24་གན་ཊ་ལའིཊ་ཐོབ་པ་མི་རུག་ཟེར་ན་སུ་ཁྲེལ་བ་ནོག། རིག་འཛིན་ཇོ་ར་ཁྲེལ་བ་ནོག། ཀོང་རེ་སི་མི་ནི་སི་ཊར་ཁོ་མི་ཆོད་ཀ་ནི་སྟག་སར་ཊི་ཕི་ཀེ་ཊ་ཨིན་ནོག་པ་ཡོ། ཨིན་ནའོ་སར་ཊི་ཕི་ཀེ་ཊ་ཨིན་ནོག་པ་ཡང་ཅི་སར་ཊི་ཕི་ཀེ་ཊ་རོ་ཟེར། ད་ཏེ་ཟ་ནེ་ལེ་གོང་མ་ང་མ་ན་མ་ང་ཡང་རིག་པ་ཁྲིད་ཡོད་དེ། ལེ་གོང་མའི་ནང་ང་སྤེ་ར་ཁ་ཅིག་གུ་ཨོ་ཧོ་ཧོ་རིག་འཛིན་ཇོ་ར་སྐུ་མདུན་ནེ་སང་དཀར་ཡུལ་ཐུང་ཁུང་ལ་ཤིང་པོལ་ཚང་མ་སྤོས་སེ་ལྕགས་སི་པོལ་བཏང་འདུག་ལོ། བ་ཡུལ་ཅིག་གི་ནང་པོལ་ཅིག་23་ཅིག་སྤོས་ཀྱག། མི་ནི་སི་ཊར་རི་ལ་ཟིན་ལོ་ཏེ་བོ་ཁྲེལ་བ་ནོག། ཟེར་ར་ལ་ཁྲེལ་བ་ནོག། པ་ཅར་ཅོ་ལ་ཁྲེལ་བ་ནོག། དེ་རིང་འོ་ཡི་ཙོགས་སེ་གོ་མི་ཆོད་དེ་སར་ཊི་ཕི་ཀེ་ཊ་ལ་དྭགས་སི་ནང་ཁུར་ཏེ་ཡོད་ན་ཀོང་རེ་སི་དབུ་སྐྱོང་ཨིན། ཀོང་རེ་སི་པར་ཊི་ཨིན། རིག་འཛིན་ཇོ་ར་ཨིན། ད་ཚང་མའི་སང་གོ་མི་ཆོད་དེ་སྤེ་ར་ཅིག་ཅིག་ཉིས་ཉིས་བཞག་ཤ་དེ་མ་ནེ་མ་ཤ་ཏོག་ཡི་གོ་མུན་དིག་གི་ན་བོར་ཏོག། རིག་འཛིན་ཇོ་ར་མི་ནི་སི་ཊར་ལ་ཡོད་ཙ་ན་ཏེ་སང་སྔན་ལ་ཏེ་སང་སྔན་ལ་རིན་པོ་ཆེ་བ་ཀུ་ལ་གུན་ནི་ཐུགས་རྗེ་བཀའ་དྲིན་ལ་ཁོང་ངི་བརྩོན་ཏེ་སྙན་ཞུ་ཕུལ་ཏེ་1995ངི་ནང་ང་ཨོ་ཌར་ཅིག་བིངས་པིན། SRO40། དེ་ཟ་ནེ་ SRO40། ཏེ་བིང་ཁན་ནི་ཌེཊ་པོ་མར་ཆི་ཏ་རིག་གི་8། 1995། ཏེ་ཨོ་ཌར་བེ་ན་ཏེ་བོ་ཟེར་ཏེ་ཡོད་པིན། ལ་དྭགས་པ་གུན་ལ་ཊེགས་མི་ཕོག། ཨིན་ན་མན། ཏེ་ཟ་ནེ་ཊེགས་གཉིས་ཡོད་པིན། ཨིན་ཀམ་ཊེགས་ནང་ཝེཊ་ཊེགས། ང་ཏང་ཅ་ལག་ཉོ་ཁན་གུན་ནི་ཀ་ཝེ་ལུ་ཨེ་ཌི་ཤན་ཊེགས་བཏང་ནོག་པ་ལེ། ས་བོན་ཅིག་ཉོ་ནའང་ཅི་ཅོ་ན། རིག་འཛིན་ཇོ་ར་གོ་མ་ཆོད་ད་ཀུར་སི་ཡ་འགྲིམས་སེ་འདུག་སྟེ། ཁྲིག་ལོ་10འི་སྟིང་ནེ་ 2005འི་ནང་ང་། 2005 མ་ནོག་སོ་རི། ཁྲིག་རིག་འཛིན་ཇོ་ར་མི་ནི་སི་ཊར་ལ་བཞུགས་ཟ་ན་ལ་དྭགས་ལ་ཝེཊ་ཊེགས་སྐལ་ཅེས་ཤུ་རུ་སོང་། མར་ཅེན་ཨེ་སོ་སི་ཨེ་ཤན་ནེ་ཀུ་ཅོ་བཏངས། ཊེགས་པོ་ཧ་ཀི་པེ་ཀ་ཕོག་ཅེས་མ་ནོག། ཧ་ཀི་པ་ཊེགས་ཤལ་ཁན་བོ་ནོག། ཊེགས་ཕོག་ཁན་བོ་ཉམ་ཆུང་ངལ་བ་ཅན་ནི་མི་ནོག། ས་བོན་ཅིག་ཉོ་ནའང་མ་ཅིས་ཅིག་ཉོ་ནའང་མི་ངལ་བ་ཅན་གུན་ནི་ཀ་ནེ་ཊེགས་ཁྱེར་ར་ནོག། ཏེ་ཟ་ནེ་རིག་འཛིན་ཇོ་རེ་པུ་རུག་མ་བིང་། ཅི་ཟེར་ན་ཏེ་ཟ་ནེ་མར་ཅེན་ཨེ་སོ་སི་ཨེ་ཤན་ནི་པྲེ་སི་ཌེནཊ་བོ་ནང་རིག་འཛིན་ཇོ་ར་བོ་མཐུན་ན་མེད་ཀྱག་ལོ། བ་ཁོང་གཉིས་ཀ་མ་མཐུན་ན་ཁྱེད་རང་སྐལ་ལྕང་རི་ཞིག་ན་སོང་སྟེ་ནོར་རྒྱག་བཏང་ཆོག་པ། ལ་དྭགས་པའི་མི་མང་ལ་ཊེགས་པོ་ཅི་ཡ་ཁ་ལ། ཉེ་རང་ང་ཏེ་ཟ་ནེ་ཊེགས་ཀ་གོ་མ་ཆོད། ལ་དྭགས་པ་ཊེགས་ཕོག་ཅིག་ཉེ་རང་ངི། ན་ནིང་GSTཡོང་ཟ་ནེ་ང་བར་བར་སོང་སྤེན་ཕའི་ནན་སི་མི་ནིས་ཊར་རི་ཀ་ལ་དྭགས་པ་ཊེགས་མང་ཡོད་ཀྱག་ལོ་པ་ཇུ་ཇུ་ཏེ་ཤུ་གུ་ཕིངས་ཏེ་ལ་དྭགས་པའི་ཀ་GSTཁ་སྐར་ང་ཏང་ཨི་ཅི་ཤོག་ཧོ་ཊེལ་པ་གུན་ན་དང་རིང་ཀུ་ཅོ་ཤ་རག་པ་ལེ་ཟེར་ཏེ། ང་ཏང་ཨི་ནེ་ཧོ་ཊེལ་ཨེ་སོ་སི་ཨེ་ཤན་ནི་པྲེ་སི་ཌེནཊ་ཁོང་རང་ངུ་ཁྲིད་དེ་ཁྱེར་ཏེ། ཏེ་ཟ་ནེ་ང་ཏེ་བོ་ལོ། ཨི་བོ་ཁྱོད་ཅག་ང་ལ་ཤལ་འདུག་པ་ཅི་ཟེར་ཏེ་ལོ། ད་ང་ཏི་མི་ཡ་གོ་མ་ཆོད་ཟེར་ཏེ་ལྡི་ལི་ཡ་ཤར་ན་ནི་ཁྲེལ་བ་ནོག་པ། ཡང་ལ་དྭགས་པའི་རུས་བོར་ཁན་ཅོས་སེ་ཆུབ་ཆ་ཏེ་འདུག་སྤེ། འོ་ཨི་བོ་རིག་འཛིན་ཇོ་ར་གོ་མ་ཆོད་ད་ཨིན། ཨི་བོ་ཉེ་རང་ངི་གོ་མི་ཆོད་དེ་སར་ཊི་ཕི་ཀེ་ཊ་ཨིན། ལེ་SNMཧོས་པི་ཊལ་བོ་པར་པ་ལ་ཁོང་ནེ་ལྟོ་རོ་པར་ལ་ཁོང་ནེ་ཅོས་པིན་ཟེར་འདུག་ལོ། ཞལ་རྫུན་མ་སལ། ཁྲིག་སེ་རིན་པོ་ཆེ་ཞལ་བཞུགས་སེ་ཡོད་དེ་ནོག། རིན་པོ་ཆེ་སྐུ་མདུན་རཱ་ཇྱ་ས་བྷའི་MPཡ་བཞུགས་ཟ་ན་ཁོང་ངི་ཕན་ཏང་སེ་མཛད་ཁན་ཨིན་ཌིས་ཊིག་ཧོས་པི་ཊལ་བོ། ཁྲིག་སེ་རིན་པོ་ཆེ་བཀའ་དྲིན་ཨིན། དེ་རིང་ལ་དྭགས་པ་གུན་ན་SNMཧོས་པི་ཊལ་ལག་ལག་པིད་པིད་ཐོབ་སྟེ་ཡོད་ན། ཟེར་ཉན་ཅེས་མེད། ཁྲིག་སེ་རིན་པོ་ཆེ་ཕེ་ཁ་ནེ་ཧོས་པི་ཊལ་ལི་ནང་ང་རིག་འཛིན་ཇོ་ར་ཌའི་ལ་སིས་སི་ཝར་ཌ་ཕེ་གོ་མ་ཆོད། ཝར་ཌ་ལེ་ཆར་པ་དྲུག་ཅན་ནི་ཝར་ཌ་ཅིག་ཕེ་གོ་མ་ཆོད། གོ་མི་ཆོད་དེ་སར་ཊི་ཕི་ཀེ་ཊ་ཨ་མི་རག་ལེ། ང་ཞ་ཡོངས་ཏེ་སྟིང་ནེ་ཌའི་ལ་སིས་སི་ཝར་ཌ་ཕེས་པིན་ལེ། དེ་རིང་ཀ་ད་ཅི་ཌོག་ཊར་དབྱངས་ཅན་སྐུ་མདུན་ནེ་ཞིབ་གསལ་མོལ་ལ་མེ་ར་ལེ། ཀོང་རེས་པར་ཊི་ཡ་རིག་འཛིན་ཇོ་ར་གོ་མ་ཆོད་ཁན་ཅིག་ཅིག། གཞུང་ཞིག་ག་ཆོས་མང་ཞིག་ཙོགས་ཤིག་ཙ་པིག་ཞིག་ཟི་ཐ་ལང་ཞིག་སོང་པིན། ཁོ་ཞིག་མ་ཐུབ་པའི་ཁ་ཅིག་ནང་ཅིག་ཅིག་ག་ན་ཆ་ནོག། ལ་དྭགས་པ་པུ་ལིས་350། རིག་འཛིན་ཇོ་ར་ས་ནམ་ཅོག་སང་ཅོ་སེ་ས་ན་ཟ་རེ། ལ་དྭགས་པ་པུ་ལིས་350་ཨོ་ཌར་ཅིག་ཅིག་གི་ཀ་ཡིན་ན་ཁ་ཆུ་ལ་ཁྱེར་སྤེན་ལེ། ཀོང་རེ་སི་ཏུས་ལ། རིག་འཛིན་ཇོ་རེ་ཏུས་ལ། ཡིན་ན་མན་ལེ། འོ་དེ་350་བའི་ནང་ན་ང་ཏང་ངི་སྙེ་མོ་པ་ཨེས་ཨའི་བསྟན་འཛིན་ནོར་བུ་སབ་གྲོངས་ཏེ་ཡིན་པས། ང་ཏང་ཆུ་ཤོད་ནས་ཤ་བིར་སབ་གྲོངས་ཏེ་ཡིན་པས། དེ་རིང་འི་སྲོག་གི་ཉེས་པ་ཕོག་ན་སུ་ཕོག་གོ། ཅི་མ་ཁག་སྤེན་ཉེ་རང་ངི། ཉེ་རང་ངི་ཁ་ཆུ་ལ་ཀུར་སི་ཐོབ་པ་ཅིག་ན། ཁ་ཆུལ་པ་འུ་སྐྱོང་ངུ་ནེ་དུན་ལ་ལ་དྭགས་ལ་པུ་ལིས་མ་ནེ་འོས་འདོམས་ཡོད་མེད་ཅེས། པུ་ལིས་ཀུན་ལ་རྒྱུས་ཡོད། དག་ས་ཡུ་ནི་ཕོརམ་མེ་ན་ཡོད་པ་ཁོང་ནི་ཤད་ཅེས་མན། རི་ཊ་ཡར་ཆ་ཅུག་ཡོད་ཚང་མའི་ཤད་ཅེས་ཐར་ར་ཐར། ལ་དྭགས་ལ་པུ་ལིས་མ་ནེ་འོས་འདོམས་ཡོད་མེད་ཅེས། དེ་རིང་ང་ཞ་ཧུ་ཀུ་མ་དེ་ན་ཡོངས་ཏེ། པར་ལི་མེན་ན་ཀུ་ཅོ་བཏང་སྟེ་ཧོམ་མི་ནི་སི་ཊར་ལ་ཧ་གོ་བཅུག་སྟེ། ཨོ་ཌར་ཅིག་ཅིག་གི་ཀ་ལ་དྭགས་པ་བུ་ཚ་བུ་མོ་རིག་འཛིན་ཇོ་ར་མ་ལོ་མ་ཡོད་ཁན་ནི་པུ་ལིས་པོ་ཚང་མ་ཁ་ཆུལ་ལེ་སྟོང་ཕྲག་གི་ན་ཊྲན་སི་ཕར་ཅོས་སེ་ཁྱོངས་སྤེན་ལེ། མ་ཚང་སྤེན་ང་ཞེ་ཉན་སུ་ནོག། པར་ཊི་ཨ་བོཊ་བཏང་ཁན་སུ་ནོག། ནོད་ཁན་སུ་ནོག། ང་ཞེ་དེ་ན་ལྟ་སྤེན། ཕྲུ་གུའི་ཨ་མ་རིག་འདུག། ཕྲུ་གུའི་ཨ་བ་རིག་འདུག། ཁོང་ནང་ནང་སྲུང་དགོས། ཁོང་ནས་སྲོག་ཨང་ཏུ་བ་ཚེས་ལེ་ན་ཅི་ཡ་བོར་སྤེན། ང་ཞ་ལོངས་ཏེ་ཁྱོངས་སྤེན་ལེ། པུ་ལིས་ཅིག་ཅིག་གི་སྲོག་གི་ཀ་ང་ཞེ་གོད་ཀ་ཆ་མ་བཅུག་པེན། དེ་རིང་ཀ་གདོང་སྟན་ཏེ་རིག་འཛིན་ཇོ་རེ་ལ་དྭགས་པ་སྤེ་ར་རོན་པོ་བཏང་ནོག། པུ་ལིས་པོ་ཚང་མ་ཁ་ཆུ་ལེ་ན་ཉེ་རང་སེ་ཀྲི་ཕའིས་ཅོས་ལེ། སྲོག་ནང་བྲལ་བཅུག་ལེ། དེ་རིང་ཀ་སྤེ་ར་རོན་པོ་བཏང་ནོག་ལེ། ངས་ཚང་མ་མ་ཟེར་ར་འདུག་སྤེན། ངས་བསམ་མོ་སྐྱོང་ཕྱི་མི་རིག་ཡིན་ནོག། ལོ་རྒན་པ་རིག་ཡིན་ནོག། ཚུལ་ལེ་ཀ་བཞུགས་ས་འགྲོ་བསམ། མ་འདུག་ལེ། ངས་ཁ་ན་ལྕེ་བཏང་སྤེན་ལོ། ངས་ཁ་ན་མཛུ་གུ་བཏང་། ངས་ཁ་ལོངས་ལེ་བཀྲུས་ཡང་། བཟོ་དེ་ནི་འདུག་མ་འདུག། ཉི་ཞེ་གཅིག་བཤད་ན་ངས་100་བཤད་དེ། 100་བཤད་ན་ངས་1000་བཤད་དེ། ཉོན་དེ་རིང་ལ་དྭགས་པ་གུན་ནེ། ད་ཧ་སྟང་ནོག་ལེ་རིག་འཛིན་ཇོ་རེ། ཀའུན་སིལ་ལི་ཨེག་པོ་རིག་འཛིན་ཇོ་རེ་ལག་པ་ནང་བྲིས་པེན་ཟེར་འདུག་ལེ་གཞུང་གཞུང་རེ། ཀའུན་སིལ་ལི་ཨེག་པོ་རིག་འཛིན་ཇོ་རེ་ལག་པ་ནང་བྲིས་ནོག་ག་ལེ། ལོ་ཌི་པཱར་མེན་ཊ་ནང་ཀ་ནེ་སེག་ཊི་རི་གུན་ཅི་ཨ་ལུ་བཙོང་འདུག་པེན་ན་དེ་ཞག། ཀ་ཚེ་རིང་ནང་ཀ་ཐུབ་བསྟན་ལ་དྲིས། སུ་ཤ་མ་ཅོ་དི་རི་སུ་ཨ་ཟེར་ར་ནོག། ཏན་ཏྲེ་སབ་སུ་ཨ་ཟེར་ར་ནོག། འོ་དེ་མི་གུན་ནི་ནོག་ཀ་གུན་ནེ་ཀའུན་སིལ་ལི་ཨེག་པོ་ང་ཏང་བྲིས་ཏེ་བཏང་། ངས་འགྲོ་ཟ་ཧྲུལ་ཅན་ནང་ཟིན་ཀའུན་སིལ་ལི་ཨེག་པོ་རིག་འཛིན་ཇོ་རེ་བྲིས་པེན་ཟེར་འདུག་པ་ལེ། ཀ་ཚེ་རིང་པོ་ལོ་གུ་རུ་ནེ་ཀ་ནེ་ཚར་ཁ་ཅིག་མོལ་ཏེ་ནི་སྤེ་རའོ། རིག་འཛིན་ཇོ་རེ་ཟུན་བཏང་སྟེ་ནོག་ཟེར་ཏེ། ད་ཁོང་ནེ་ཅང་ཡར་རྒྱས་སི་སྤེ་རའི་ཀ་མ་འགྲུལ་ལ་ཅིག་ན། ད་ཟེར་ན་འོང་ལེ། ང་ཞ་ནི་རིན་པོ་ཆེ་བ་ཀུ་ལེ་བཙུགས་ཀ་ནེ་པར་ཊི་བོ་སྲུངས་ཏེ་ཡོད་དེ་ཟེར་ར། རིན་པོ་ཆེ་བ་ཀུ་ལེ་བཀའ་དྲིན་ལ་དྭགས་པ་བཞེད་ཅེས་མེད། དགོན་པ་ཚང་མའི་ས་གཞི་རྡོ་ཀྱད་ཀ་ཟུག་སྐྱོབ་རིན་པོ་ཆེ་བ་ཀུ་ལེ། ལ་དྭགས་པ་ཡོན་ཏན་ནི་སྒྲོན་མེ་ཀ་ཟུག་སྤར། ཕྱི་པ་ནང་པ་ཡ་པེས་མེད་པ་ལ་དྭགས་པ་ཀ་ཟུག་ཁྲིད། མི་གཅིག་ཅིག་ཡ་རིན་པོ་ཆེ་བ་ཀུ་ལེ་བེར་ཀ་སལ་ཏེ་མེད། དེ་རིང་ལ་དྭགས་སི་ནང་ང་སྟན་ཤིག་གི་དགྲ་ལངས་ཤོག་ཁན་གུན་ནེ་རིན་པོ་ཆེ་བ་ཀུ་ལེ་མཚན་ནང་ཁོང་ནེ་མིང་བཞག་རད་ན་ལ་དྭགས་སི་གཏམ་དཔེ་ཡོང་ཅན། ཕ་ཙན་དན་ལ་བུ་ཆུ་ཤིང་ཟེར། རིན་པོ་ཆེ་བ་ཀུ་ལ་ཙན་དན་ནེ་བཟུང་པའི་སང་ཚ་ལག་ས་ནོག་ལེ་ལ་དྭགས་པའི་ཕི་ཡ། དེ་རིང་ངི་ཆུ་ཤིང་རུལ་བ་གུན་ནེ་ཙན་དན་ལ་དགྲ་ནེན་ཟེར་ནོག། ཉན་ཅེས་མན། འོས་པ་ཆ་ཅེས་མན། མ་ནེ་འོས་པ་ཆ་ཅེས། ཀོང་རེས་པར་ཊི་དབུ་སྐྱོང་པོ་ཚང་མ་ཧ་གུན་ནེ་ཀོང་རེས་པོ་ཧྲུལ་ལད་པེན། རིག་འཛིན་ཇོ་ར་ལོ་18་MLA་བསགས་ཏེ་བོད་པེན། རང་སྐྱོང་ཚོགས་པའི་ནང་ཀའུན་སིལ་ཁྱོངས་པེན། ད་ངས་ཐུན་ཅོ་ལེ། དེ་དབུ་སྐྱོང་རྩ་ཅན་ཀ་གུན་ནེ་ཀོང་རེས་སི་མ་ཁང་ངི་ཀ་གདུང་མ་ཅི་ཟེར་ད་མ་ནེ་བསགས་སེ་བོར་ཏེ་ནོག་པ། དེ་རིང་དེའོ་ཚང་མ་རི་ཞོ་ལོ་ལོ་འུ་ལུ་ལུ་BJP་ནང་སྐྱོད། རིག་འཛིན་ཇོ་རེ་ཅི་ལོ་ཁྱིམ་ས་ཚང་མ་ནི་སོང་སྟེ་མེད་དེ་ལོ། མོ་ལ་མ་ཛད། ལ་དྭགས་པའི་སྤྱོད་པ་མ་ནོག། ཀ་མི་གུན་ནེ་ཉེ་རང་ང་ལོ་18་MLA་བསགས་ཏེ་བོར། དེ་གུན་ལ་ཉེ་རང་ཁྱིམ་ས་ཟེར་ར་ལ་ཕོ་ད་ར་ག། འོས་པ་ཆ་ཅེས་མན། ཨི་བོ་ཁོང་ཁྱིམ་ས་གྱུར་ཏེ་མ་ནོག། ཉེ་རང་ངི་གཤིས་པོ་ངན་པ་སོང་སྟེ་ནོག། ལ་དྭགས་སི་གཏམ་དཔེ་ཡོང་ཅེན། རང་གཤིས་བཟང་ན་ནམ་མཁའི་བྱ་ཡང་འཁོར། རང་གཤིས་ངན་ན་སྤང་གི་སྤུ་ཡང་ཤོར། འོ་ཏེ་བོ་དེ་རིང་ཉེ་རི་ཀ་བབས་ཏེ་ནོག། དེ་རིང་ཡོང་ང་ཞི་རི་ལི་འུ་ལུ་ལུ་ཡོང་ང་ན་བི་ཇེ་པི་ན་ཡོད་ཁན་ནི་དབུ་སྐྱོང་གུན་ནི་གཤིས་བཟང་པོ་སོང་སྟེ་ནོག། ཏེ་ཡ་ནམ་མཁའི་བྱ་ཡང་འཁོར་ཏེ་ནོག་དེ་རིང་། དེ་རིང་ང་ལ་དྭགས་སི་ཡུལ་ཚང་མའི་ནང་ཆ་ས་ནེ་ང་ཞ་ཇོན་ཅོད་པ་ནམ་ནེ་ན། ཧ་ལེ། ང་ཞ་ནམ་ཡོང་ལེ། ང་ཞ་ཉེ་རང་ཀ་ནེ་ཇོན་ཅོད་པ། ཀོང་རེས་པར་ཊི་སེ་ཟེར་ར་པེན་བི་ཇེ་པི་སེ་བི་ཇེ་པི་མུས་ལིམ་མི་ཁི་ལാབ་ཨིན། དེ་རིང་ལ་དྭགས་པའི་མུ་སུལ་མཱན་གུན་ན་ཧ་གོ་སྟེ། ག་རུ་ཆ་ན་ཆུ་ཤོར་ལ་ཆ་ན་ཕི་ཡང་ང་ཆ་ན་ཨ་ཅི་ན་ཐང་ང་ཆ་ན་ཏུར་ཏུ་བོག་དང་ཏག་ཤི་ཐང་ཚག་པ་ལ་ཞི་ལི་ལི་འུ་ལུ་ལུ་ཇོན་ཅོ་རུག་ལེ། ཏེ་ཇོན་ཅོ་ན་ནི་ཅི་ཟེར་དུག་པ་ཏ་ཡ་ཏ་ཉེ་ཞ། ངའི་པདྨའི་མེན་ཏོག་པོ་ཁོང་ནི་སྐེ་ཀ་ཅབ་ས་ལ་ཅིག་ན། ཁོང་ནི་ཅི་ཟེར་དུག། أعوذ بالله من الشيطان الرجيم، بسم الله الرحمن الرحيم། ཅི་ཟེར་ཏེ་ནོག། ཤེ་ཏཱན་ནི་ལ་ཡོག་ནེ་བིངས་ཏེ་དྲང་པོའི་ལམ་མི་ཀ་ཞུགས་ཀ་ཟེར་ཏེ་ནོག། أعوذ بالله من الشيطان الرجيم، بسم الله الرحمن الرحيم། ཤེ་ཏཱན་ནི་ལ་ཡོག་ནེ་བིངས་ཏེ་དྲང་པོའི་ལམ་མི་ཀ་ཞུགས་ཀ་ཟེར་ནོག། དེ་རིང་ལ་དྭགས་པ་མུ་སུལ་མཱན་གུན། ཏེ་བོ་ལན་བོ་ངས་བཏང་ངད་པིན་ཁོང་ལ། شكر الحمد لله رب العالمين། ཨ་ལ་ཏ་ལེ་ཨི་མི་གུན་ལ་དྲང་པོའི་ལམ་སྟན་ཅེས་ལ་ཐུགས་རྗེ་ཆེ། དེ་རིང་ལ་དྭགས་སི་ནང་ཡོད་ཁན་ནི་ཀར་གིལ་ལི་མུ་སུལ་མཱན་གུན་ནང་ཧ་གོ་སྟེ། དེ་རིང་ངེ་ཞ་ཙ་ར་ཙ་ར་ཟེར། ཀར་གིལ་ལི་ནང་ཙམ་ཞིག་གི་བི་ཇེ་པི་ཇོན་ཅོ་ཁན་ཡོད་ལེ། ང་ཊའིམ་བཏང་མ་ཉན་ན་ཁོང་ནི་ང་ཤོ་བཏང་ནོག་ལེ། བི་ཌི་སི་བོ་ཚང་མ་དེ་རིང་བི་ཇེ་པི་གྱུར་ཏེ་ཡོད་ལེ་ཀར་གིལ་ལི་ནང་། ཧ་གོ་སྟེ་ནོག། ཀོང་རེས་སི་འུ་ཡ་འགྲུལ་ཅེས་མ་ནོག། དུས་ཤིག་ག་ཀོང་རེས་སི་འུ་ཡ་འགྲུལ་ཀྱག་ཅེས་ཟེར་ན་རིག་འཛིན་ཇོ་རེ་འཇིགས་སྣང་སྐུལ་ཀྱག། དག་ས་ཀ་རྒྱ་ལེ་ཤ་ད་མི་ར་ག། པི་རུ་ད་རུང་མ་བུ་དེ། ལ་དྭགས་པ་གུན་ལ། ཏེ་ཟ་ནེ་ང་ཞ་བི་ཇེ་པི་ནང་ཡོད་ཟ་ནེ་ལེ་བི་ཇེ་པི་ཇུ་ལུས་ལ་ཡོང་བ་ལ་མི་གུན་འཇིགས་ས་པིན་ད་ཡང་ཇོ་རེ་བེར་ཀ་མི་ཏང་ཧེ་བསམ་སེ། ཚེ་ལེན་ཅོ་ནོག་པ་ལེ། ངན་ཀྲུང་པོ་རེ་མུ་ལ་ཟིམ་ཡོད་ན་ཁ་ཆུ་ལ་མི་ཕང་ཧེ། ནང་ཚེ་ཚེ་མི་ཅོ་ཡ་བསམ་སྟེ་འཇིགས་ས་ནོག། ང་ཞེ་ཏེ་ཟ་ནེ་ཟེར་རད་པིན། ལས་ངན་སྡིག་པ་མ་བསགས་ན་དཔོན་པོ་ཆོས་རྒྱལ་ཡིན་ཡང་ཅི་ལ་འཇིགས་ཟེར། ཧ། ལས་ངན་སྡིག་པ་རང་གིས་མ་བསགས་ན་དཔོན་པོ་ཆོས་རྒྱལ་ཡིན་ཡང་ཅི་ལ་འཇིགས་ཟེར། ལས་ངན་པའོ་རང་ངི་མ་ཅོ་ན་གཤིན་རྗེ་ཆོས་རྒྱལ་ནང་ཡམ་རཱཇ་ནང་ཇན་ནུ་མ་ང་ཏང་ཅི་འཇིགས་ཟེར། ཀོང་རེས་སི་བྲེ་ཀེག་བཏང་འདུག་ཟེར་ང་ཏང་འཇིགས་ཟེར་མ་རེ་མ་རིག་ལེ། ང་ཞ་མ་འཇིགས་པིན། ཨིན་ན་སྤེ་ར་བོ་ང་ཞེ་ཏེ་ཟ་ནེ་པ་ལ་ཟེར་རིན་ཁྱོངས་པིན་ཟེར་རིན་ཁྱོངས་པིན་མི་མང་ལ་ཧ་གོ། ཀོང་རེས་ཐལ་ཏོ་བ་ཤེས་ས་ཡོ་ཨང་སུབ། དེ་རིང་ཀོང་རེས་པར་ཊི་སི་འོ་ཡི་ཙོགས་སེ་གོ་མི་ཆོད་དེ་སར་ཊི་ཕི་ཀེཊ་ཀུན་མི་མང་ལ་ཧ་གོ་གོ་ཤེས་ཁག་ཅན་ཡོད། ད་ཀོང་རེས་པར་ཊི་སི་ལེ་དང་ཞིག་ཀོན་སི་ལར་ཁ་ཅིག་ག་རྫུན་བཏང་ཅེས་ལ་ཚིག་སྟེ་ཅིག་ག་ནི་པེར་པེར་ཕར་ཕར་ཞུ་འདུག་ལེ། ད་ཡར་རྒྱས་སི་ཀ་ནི་ཁོང་ན་ཅང་ཟེར་ཅེས་མ་ལུས། ད་ཅི་ལོ། འཇམ་དབྱངས་ཚེ་རིང་རྣམ་རྒྱལ་ལེ་ན་བཟའ་ཅེས་སྤོས་ཏེ་ནོག། ཏེ་བོ་ལ་དྭགས་པའི་མི་མང་སེ་དོན་རྩ་གྱུར་ཏེ་ནོག་ཨེ། བསམ་པ་སར། ཁོའི་ལག་པ་ཐང་བཏགས་སེ་འགྲུལ་འདུག་ལོ། ཏེ་ནེ་ཅི་ང་གྲི་ཁུར་ཏེ་དགེ་བཤེས་ས་ལ་འགྲུལ་ལ། ཁོའི་སྤིས་བཏང་ས་ནེ་ཁོའི་ཁ་དོམ་པེག་གཏོང་འདུག་ལོ། ཏེ་ནེ་ཅི་བུ་མོ་རི་ཡ་ཚོད་ཅ་ཏེ་ཅོ་ཀི་ཨེཕ་ཨའི་ཨར་ཕོག་ཅི་བ། འོ་སྤེ་རེག་མ་སོང་། ནང་པའི་མི་ཞིག་གི་འདོན་པ་བཏང་འདུག་ཟེར་ན། ཆོས་སྦྱངས་སེ་ཡོང་ཁན་ནི་འདོན་པ་མ་ནེ་ཅི་དང་ངན་ལྟ་བེ་ན། སྤེ་རེག་མ་སོང་ལེ། ད་ཏེ་བོ་ལ་དྭགས་སེ་དོན་རྩ་གྱུར་ཏེ་ནོག་ཨེ། འཇམ་དབྱངས་ཚེ་རིང་རྣམ་རྒྱལ་ལེ་འདོན་པ་བཏང་ཅེས། འཇམ་དབྱངས་ཚེ་རིང་རྣམ་རྒྱལ་ལེ་ཕྲེང་བ་བཏགས་སེ་འགྲུལ་ཅེས། འཇམ་དབྱངས་ཚེ་རིང་རྣམ་རྒྱལ་ལེ་ན་བཟའ་སྤོ་ཅེས། ལ་དྭགས་སེ་དོན་རྩ་གྱུར་ཏེ་ནོག། འོ་སྤེ་ར་ཅི་དང་ཟེར་ནོག་བསམ་པ་ས་ལ། ཏེ་ནང་ནེ་ཅིག་ཅིག་གི་ཟུག་ཐད་ཀ་ལ་སེ་སྤེ་ར་བཏང་སྟེ། ཀ་བོ་ལ་དྭགས་པ་ད་བོ་རང་རྒྱ་རེ་མི་མང་སེ་མ་ཅོ་ཅེས་མི་རུག་ལེ། པར་ལི་མེན་ནང་ཀུ་ཅོ་བཏང་ཁན་བོ་ཧྲང་ངི་ཁྱི་ནང་བུང་གི་ཀུ་ཅོ་བཏང་ཁན་ཙོགས་ཨིན་ལོ། ཉེ་ཞའི་གཟིགས་ས་མཛད་དེ། ང་ལ་ཟེར་ར་པིན་པར་ལི་མེན་ནང་ཧུང་ཕིའ་ཟེར་ར་མི་རུག་ཟེར་ཏེ། དེ་རིང་ཟེར་ཏེ་ནོག་ལེ། པར་ལི་མེན་ནང་མུན་ལ་ཟེར་འདུག་ལོ། དེ་རིང་པར་ལི་མེན་ནང་ཟེར་ཁན་བོ་ཚང་མ་ཁྱི་ནང་བུང་བའི་སྐད་དེ་ཀ་མ་རིག་ཤིག། ལ་དྭགས་པ་གུན་ནེ་ཟེར་ར་ལ་ཁལ་ཏེ་ཟེར་ཅེས་ཨིན། དོན་དག་ཅན་ནི་སྤེ་ར་བཏང་མི་རུག་ཀོང་རེས་ལ་བར་དུག་ལོ། ཚིག་གཉིས་མེ་ར་ག་ཀོང་རེས་ལ་བར་དུག་ལོ། དོན་དག་ཅན་ནི་སྤེ་ར་བཏང་མི་རུག་ལོ། པར་ལི་མེན་ན། གུ་དེ་མེད་ན། ཕེ་ཙོགས་ལ་མུན་ཏེ་མེད་ན། ས་ན་ཛ་དེ། པར་ལི་མེན་ན་ང་དོན་རྩ་ཅིག་ཅིག་ཕིངས་ཀྱག་ཀོང་རེས་པ་གུན་ནེ་བྱང་ཐང་པ་ལའིཊ་མ་བཏང་སོག་ཟངས་དཀར་པ་ལའིཊ་མ་བཏང་སོག་ནུབ་ར་པ་ལའིཊ་མ་བཏང་སོག་ང་ཞ་ལའིཊ་གཏོང་ཟེར་ཀྱག་ཁྱི་ནང་བུང་བུའི་ཀུ་ཅོ་ར། ཀོང་རེས་པ་གུན་ནེ་ང་ཞ་ཧའེར་ཨེ་ཇུ་ཀེ་ཤན་མ་བཏང་སོག་ཡུ་ནི་ཝར་སི་ཊི་གཏོང་སེན་ཊྲལ་ཡུ་ནི་ཝར་སི་ཊི་གཏོང་ཀོ་ལེཇ་གཏོང་ཊེག་ནི་ཀལ་ཨེ་ཇུ་ཀེ་ཤན་གཏོང་ཏེག་སི་ཐང་ངེ་ཨེཕ་སི་ཨའི་བ་མེ་ནེཇ་མེནཊ་ཨིན་སི་ཊི་ཊུཊ་ཅོས་ཟེར་ཀྱག་ཡང་ཏེ་ཚང་མ་གྲུབ་སྟེ་ཁྱོངས་ཀྱག་ཁྱི་ནང་བུང་བུའི་ཀུ་ཅོ་ནོ། རིག་འཛིན་ཇོ་ར་ཟ་ནེ་ལ་དྭགས་པའི་ཅུ་ལི་ནང་ཕ་ཏི་ང་ཀོལ་ཌྲིང་མ་དུག་ཟེར་ཏེ་བེན་བཏང་སོད་པིན། པར་ལི་མེན་ན་ཀུ་ཅོ་བཏང་ཟེར་ཏེ་བེན་འཐེན་ཏེ་དེ་རིང་ང་ཏང་ཅུ་ལི་ནང་ཕ་ཏིང་ཀུ་ཤུ་དུ་བ་ཡ་ཀ་ལ་ནོག་ཏེ་བོ་ཁྱི་ནང་བུང་བུའི་ཀུ་ཅོ་ནོག་ཟེར་ཏེ་ན། ང་ཏང་ངི་མུ་སུལ་མཱན་ན་ཅོ་ནོ་ཚང་མ་ཨི་རན་ལ་ཟའི་རན་ལ་སོང་སེ་ཁ་ཏོད་པིན། ཀོ་བིཌ་ལས་བཞག་སྟེ་སེ། པར་ལི་མེན་ན་ཀུ་ཅོ་བཏང་སྟེ་ཤི་ཡ་མུ་སུལ་མཱན་800་ཐལ་ཅིག་གི་སྲོག་བ་ཅ་ཅོས་སེ་ཁྱོངས་པིན་ལ་དྭགས་སི་ནང་། ཁྱི་ནང་བུང་བུའི་ཀུ་ཅོ་ནོག་དེ་ནི། ཏེ་བོ་ཁྱི་ནང་བུང་བུའི་ཀུ་ཅོ་ནོག་དེ་རིང་ང་རང་ངི་མི་ནིས་ཊར་ར་བི་ཤང་ཀར་པར་སཱད་ཡོད་ཟ་ནེ་པར་ལི་མེན་ནང་ང་ནོལ་རྒྱག་འཛིང་མོ་བཏང་སྟེ་ལ་དྭགས་སི་ནང་ང་ཨི་ཊ་ཝར་བོ་ཚང་མ་ཁྱོངས་པིན། དེ་རིང་ལ་དྭགས་སི་ནང་ང་504་བི་ཨེས་ཨེན་ཨེལ་ཨེར་ཊེལ་ཇི་ཨོ་ཊ་ཝར་འགྲུལ་ལེན་ཡོད། ཁྱི་ནང་བུང་བུའི་ཀུ་ཅོ་ནོག་ཡི་བོ། དེ་རིང་ཊ་ཝར་རེ་ཀ་ཅི་ལོ་དང་ཟིག་ཅིག་ཅིག་ཆོང་ལ་དང་ན་མེ་པུ་ཙ་སོང་ལོ། འོ་ན་ལྡི་ལི་ཡ་ཀི་རི་ཡ་བ་དུག་སོད་ཀ་ལ། གཞན་ངའི་ཙོགས་སེ་སྤེ་ར་བཏང་མེད། འོ་ཏེ་མི་གུན་ལ་ཨི་ཙོགས་སེ་སྤེ་ར་མ་ནེ་ཁྲོ་ད་དུག་མི་རུག་ཏེ་ནེ་ཅི་ཅོ་ཉེ། འོ་ན་ལྡི་ལི་ཡ་ཀི་རི་ཡ་བ་དུག་སོད་ཀ་ལ། ལན་ཅིག་ཅིག་ད་དེ་ཞག་ངས་བཏང་སྤེ། དེ་རིང་ངས་ཏེ་བོ་མི་ལྡབ། ཉེ་ཞ་ཡི་ཏུ་ཙོགས་སེ་ངས་ཏུ་སྐུལ་ལེན། ཀོང་རེས་པར་ཊི་སར་ཀར་རི་ནང་ཡོད་ཙ་ན་ལེན་ལའིན་ནི་ཊེ་ལི་ཕོན་བཏང་ཟེར་ཏེ་ཡུལ་མང་པོ་ཞིག་ནེ་གྲོང་ནང་སྐྱིད་པོ་500་500་བསྡུས་སེ་ཁྱེར་ཏེ། ཨིན་ན་མན་ལེ། མི་ཌི་ཡ་བོ་ན་བ་ཞིག་སྟན་ན་ཟ་ད། 500་500་བསྡུས་སེ་ཁྱེར་ཙ་མ་ཁྱེར། ལེན་ལའིན་ནང་མ་བཏང་། 500འང་ལོག་སྟེ་མ་བཏང་། བཏང་ས། གོ་ཊ་ལ་ནམ་བར་ཝན་བོའི་ཀོང་རེས་སི་ཅོས། ཏེ་པེ་ནེ་ཀ་ལྡན་ཁན་ནི་མི་ཚང་ཀ། ཡུལ་མང་པོ་ཞིག་ཨིན་ན་ས་ཀྱད་སྒོ་སེ་བཏང་ཟེར་ཏེ་པེ་ནེ་མང་པོ་ང་ཏང་ཇ་མ་ཅོས་ཏེ་ཡོད་ཏེ་ཟ་ནེ་བཏང་ས། ས་ཀྱད་ནང་མ་བཏང་པེ་ནེའང་མ་བཏང་། ཨི་སྤེ་ར་ཚང་མ་ལ་དྭགས་པ་རྒྱུས་ཡོད། དེ་རིང་འོ་ཨི་སྤེ་ར་གུན་ང་ཏང་ལ་དྭགས་ལ་ཧ་གོ་གོས་ཤེས་ཀྱག། དེ་རིང་ཨི་ཙོགས་སེ་དོན་རྩ་མ་མང་པོ། ཅེ་ང་ཏང་ཨིན་ཝའི་རོན་མེནཊ་ཀ་ཨིན་འགྲོ། རོཌ་ཀ་ནེག་ཊི་བི་ཊི་ཀ་ཨིན་འགྲོ། སྨོལ་སི་ཀེལ་ཨིན་ཌས་ཊྲི་ཀ་ཨིན་འགྲོ། མི་ཤན་ཨོར་གེ་ནིག་ཌེ་ཝེ་ལོབ་མེནཊ་ཨི་ནི་ཤེ་ཊིབ་ཨིན་འགྲོ། ལ་དྭགས་ལ་ཀལ་ཅ་རལ་སེན་ཊར་བཙུགས་ཅེས་ད་དང་ང་ཏང་ཀ་རོར་100་ཁྱོངས་སེ་ནོག། འོ་ཨི་སྤེ་ར་བོ་ཚང་མ་པར་ལི་མེནཊ་ནང་ཕིངས་པིན། ལ་དྭགས་སི་མི་མང་ཀུན་ཀེན་སར་ནག་ཐོམ་དུག་ཟེར་ཏེ་པར་ལི་མེནཊ་ནང་ཕིངས་པིན། མཁར་གདོང་དཔལ་འབྱོར་ཚང་རིག་འཛིན་སྐུ་མདུན་ནེ་ཏེ་བོའི་ཀ་ནིའུས་པེ་པར་ཨར་ཊི་ཀལ་ལའང་བྲིས་ཏེ་ཨིན་པིན། ཞི་ཡར་མེད་ན་འོ་ཏོ་ཕིངས་སེ་སིལ་ཟེར་ཏེ་དེ་རིང་། དེ་རིང་ཙམ་ཞིག་ལ་དྭགས་སི་ནང་ང་སྤོརཊ་ཨེ་ནར་ཇི་ཨེ་ཇུ་ཀེ་ཤན་ཌི་ཕེན་སི་ཨེག་རི་ཀལ་ཅར་ཨི་ཊོ་པིག་པོ་ཚང་མའི་ནང་ང་པར་ལི་མེནཊ་ཁུ་རི་ནང་ང་ཀོས་ཅན་69། ལོ་གསུམ་མི་ནང་ངས་རི་པོརཊ་བཏང་སྟེ་དེ་རིང་ལ་དྭགས་པ། ལོ་གསུམ་མི་ནང་ང་པར་ལི་མེནཊ་ནང་ཉེ་ཞ་རང་འདམ་ཁན་ནི་ལ་དྭགས་སི་ཨེམ་པི་སི་དྲི་བ་69། ཌི་བེཊ་28། ཟི་རོ་ཨར་ནང་370་རུལ་གུན་ཐེས་ཏེ་པ་རའི་ཝེཊ་མེམ་བར་བིལ་ཅིག་ཅིག་བོ་ཌི་ལེང་གུ་ཨེཇ་ཀ་དོམ་པར་ལི་མེནཊ་ནི་པར་ཕོར་མེན་སི་པོ་ཁོ་རང་ཨི་ཙམ་ཞིག་ཡོད་ལེ། ང་ཏང་ལ་དྭགས་སི་ཨེམ་པི་ཉིད་བཏང་སེ་མ་དུག་སྟེ། ད་ཀའུན་སི་ལར་གུན་ནི་དང་ཨི་ཀ་ནེ་ཀུ་ཅོ་བཏང་ང་། ཉེ་ཞའི་དྲི་བ་བོ་སਹི་ནོག། པར་ལི་མེནཊ་ནང་ཅི་ཟེར་སྤེན་ཟེར་ཁན་ནི་དྲི་བ་བོ་སਹི་ནོག། མ་གར་དྲི་སའི་མི་བོ་ཉེ་ཞ་ནོར་ཏེ་ནོག། འོ་ཏེ་བོ་ཉེ་ཞའི་རིག་འཛིན་ཇོ་ར་དྲིས་ལོ་18་དེ་ནང་ང་ལ་དྭགས་པའི་ཕི་ཡ་ཨེ་སེམ་བི་ལི་ནང་ང་ཀུ་ཅོ་ཙམ་བཏང་སྤེན་ཟེར་ཏེ། ཧུང་ཕེད་མ་བིངས་ལེ། ཚོ་ར་ཉེ་ཞ་ལ་ས་ཁ་ཆུལ་ཨེ་སེམ་བི་ལི་ནང་རིག་འཛིན་ཇོ་ར་ལ་དྭགས་པའི་ཕི་ཡ་ཡོ་ཌི་མཱནཌ་ཅོས་སོག་ཟེར་ཏེ། ལོ་18་ལ་དྭགས་པའི་འཐུས་མི་ཅོས་ཏེ་ལ་དྭགས་སི་མི་མང་སི་སྐུ་ཚབ་ཅོས་སེ་སྐལ་པིན་པ། ཉེ་རང་ངི་ལོ་18་དེ་ནང་ཀུ་ག་ལ་དྭགས་སི་ནང་འགྲུལ་ཁན་ནི་ཞབས་རྗེས་སི་སང་མང་ང་དེ་རིང་འཇམ་དབྱངས་ཚེ་རིང་རྣམ་རྒྱལ་ནང་བི་ཇེ་པི་འགྲུལ་ཁན་ནི་ལག་རྗེས་ཡོད། ཀོང་རེས་སི་རྐང་རྗེས་སི་སང་མང་ང་ང་ཏི་ལག་རྗེས་ཡོད་ལ་དྭགས་སི་ནང་ཀུ་ག་ལོ་གསུམ་མི་ནང་། འི་ཚིག་ཀུན་ཉེ་ཞའི་ཐོ་བོར་ར་མཛད། ཧམ་པ་མ་ཤད་ཉེ་ཞའི་འགྲུལ་ལུགས་ནང་ཟེར་རིན་ནང་། དེ་རིང་ལ་དྭགས་སི་མི་མང་ཀུན་ད་འི་གུན་ནི་འཇིགས་ཞུགས་ཏེ་ཉེ་ཞ་ལྟོས་ཟེར་ར་ནོག། ལ་བོར་ཏེ་འདྲེ་ཅོལ་ཟེར་ར་ནོག། ཅོལ་ཅེ་ན། ལ་བོར་ཏེ་འདྲེ་ཅོལ་ཅེ་ན་ལ་དྭགས་པ། ངའི་སྟེ་ཇེ་ག་ནེ་ཟེར་ལ་དྭགས་པ་གུན། རྟ་བོར་ཏེ་བོང་བུ་ཞོན་ཅེས་བསམ་པ་མ་སལ། རྟ་བོར་ཏེ་བོང་བུ་ཞོན་ཅེས་བསམ་པ་མ་སལ། དེ་རིང་འོ་ཡི་ཙོགས་སེ་ལས་མ་མང་པོ་འདུག་ངས། ཨི་ཀ་ནེ་པོ་ཨིནཊ་ཁ་ཅིག་བོར་ཏན་ཡང་ང་ཏང་རྟིང་མ་སྤེ་ར་ཏན། དག་ས་ཨི་ཀ་བཀྲ་ཤིས་རྣམ་རྒྱལ་སྐུ་མདུན་ནེ་མ་ལྡེ་མོ་མཛད་དེ་མོལ་ལ་མཛད་ད་རག། རིག་འཛིན་ཇོ་ར་སྐུ་མདུན་བྱང་ཐང་ཊུར་ཅེས་སོང་སོང་ལེ། ད་ངས་མ་དྲར་ཙོག་ཅན་ཅིག་ད་ནི་ངི་ཞན། ཨ་ཁར་ནག་པ་སྡིག་པ་རིགས་ཀུན་མ་ནེ་ལང་ལོང་རིགས་མཐོང་སྐྱག་ད་གོས་མཐུག་མོ་རིགས་ང་ཏང་ཤང་ལག་རིགས་གཙང་ལག་རིགས་གོན་ཏེ་གཡག་བ་ལང་རིགས་མཉམ་པོ་འགྲུལ་པ་སང་ནེ། ཁོ་རང་ངུན་ནི་མི་ཚེ་ནང་བ་དྲག་པོ་ནོག་པ། ཏེ་སྡིག་པ་རིགས་ཚང་ཀ་ཌི་མཱནཌ་བོར་ཏོག་ལེ་རིག་འཛིན་ཇོ་ར། ང་ཞ་དགུན་ལ་ཁ་ཙན་བཏང་སེ་རི་གུ་ལུ་གུ་ཤི་རུག་པ་ལེ་གཡག་ཤི་ཆ་ཆ་རུག་པ་ལེ། ང་ཞ་ཨི་ཀ་རྩྭ་ཆག་ཁྱོང་བ་ལ་ཧེ་ལི་ཀོབ་ཊར་ཅིག་ས་ལང་ཟག་ལོ། དེ་ན་འོ་ན་ནགས་སྟོང་ཁ་ནེ་ཧ་ལེ། ང་ཏང་ཅི་ཟེར་ཤེན། ཅི་འབུལ་ནང་གང་འབུལ་བླ་མ་ནང་གོང་མ། ཅི་ཞུས་ནང་གང་ཞུས་དཔོན་པོ་རང་གོང་མ་ཞུ་ཆོག་མེད་ན་ལེ། དཔོན་པོ་མདུན་ལ་ན་ཞུ་ཡ་ནོག་པ་ལེ། དཔོན་པོ་མ་ཞུ་ཤི་ཟེར་ཆེ། རིག་འཛིན་ཇོ་རེ་ཅི་ཟག་ལོ། ཨོ་ཧེ་ལི་ཀོབ་ཊར་ད་ཁྱོ་ཞ་ཆུན་ཆོག་ངས་རྒྱ་ཞིག་བཏང་ཟག་ཨི་ཙམ་ཚོད་ཆ་ཏོག་པ་ལེ་ཏེ་མི་ཚང་ཁ་ལ། ཁོང་ནེ་སྤེ་ར་བོ། ཐིག་རག་ངི་ཞ་ཧེ་ལི་ད་ཉན་ན་མ་ནོག་ངས་ཊྲག་གི་ན་ཀ་ལེན་ཧེ་ཟེར་སྤེ་ན་འོ་སྤ་སོང་། ཧེ་ལི་ཀོབ་ཊར་ད་ཁྱོ་ཞ་ཆུན་ཆོག་ངས་རྒྱ་ཞིག་བཏང་། ཙམ་ཞིག་ཚོད་ཆ་བཏང་སོང་། ཨ་བྱང་ཐང་ངི་སྤང་མིག་ག་ལེ་2014་ར་ན་ང་ནང་བཀྲ་ཤིས་ཡག་ཟི་གུན་ང་ཞ་ཀེམ་པེ་ལ་ཆད། སྤང་མིག་པ་འོ་ན་ཟག་ལོ་དེ་མ་ཀོང་རེས་ལ་བོར་བཏང་ན་ཏོག་ཁྱོ་ཞ་ར་ཤན་བན་ཆུན་དེ་མ་ནེ་ཟག་ལོ། ཨི་ཙམ་ཚོད་ཆ་ལེ། དེ་རིང་ཏེ་ཁར་ནག་གི་མདའ་དེ་ནང་ཁུ་ག་མོ་བཱའིལ་ཊ་ཝར་སེང་ཤན། PMGSY ལམ་ཞིག་འདུག་པེན་ལེ་ང་ཆ་ས་ནེ་ཡུལ་པ་ངུས་ངེ་དུན་ལ་ང་ངུས་པེན་བུ་ག་ཡོང་སེ། རྒྱུས་ཡོད་དེ་རིང་ལ་དྭགས་པ་གུན་ལ། PMGSY སེ་ལ་ཞིག་འདུག་ལེ་ཟླ་18་དེ་ན་སྒྲུབ་དགོས་ས་ནོག་ལོ་12་ཆ་རུག་ལེ། ལོ་12་འོ་ཡི་མི་གུན་ལ་གོ་མ་ཆོད་ད་མ་སྒྲུབ་པ་ལ། ང་སོང་སྟེ་ལེ་ཊར་བཏང་སྤེན་ལྡི་ལི་ཚག་པ་ཤི་ཀ་བཏང་སྟེ་ཏེ་ཐི་ཀ་དར་རེ་ཊེན་ཌར་ཀེན་སལ་ཅོས་པེན་ལག་60འི་ཆད་པ་བཀལ་པེན་བླེག་ལིསྚ་ཅོས་ཏེ་ཏེ་ངས་རི་ཀ་མེནྜ་ཅོས་པེན་ལེ། ཅི་ཡ་ཉལ་བ་ཅན་ཉམ་ཆུང་བ་ཚོད་ཆ་བཏང་བཅུག་གེ། དེ་རིང་ཁར་ནག་གི་ཀའུན་སི་ལར་ཨིན་ནེ་ཀརྨ་རྣམ་དག་བཞུགས་ཏེ་ནོག་ག་བ་ངེ་ཞེ་ཏི་ཡ་ཛད། དེ་རིང་ཁར་ནག་གི་ན་PMGSY ལམ་སྒྲུབ་པའི་ནང་ཨིན་ནོག། ང་ཏང་ཡ་ག་ངེ་ཀ་ཊ་ཝར་རེ་སྤེ་ར་འགྲུལ་ལེ་ཨིན་ནོག། ཊ་ཝར་རེ་མ་རེ་ཅི་རུག་ཞིག་ཡོད་མེད་དེ་དེ་རིང་ལ་དྭགས་སེ་ན། འོ་ཡི་ཙོགས་སེ་ལས་པོ་ཚང་མ་དེ་རིང་ང་ཏང་འགྲུལ་ལེ་ཨིན་ནོག། དེ་རིང་ལ་དྭགས་སེ་ན་ང་རང་སྐྱོང་ཚོགས་པ་དག་ས་ངེ་ཞེ་ཀ་གཟིགས་སི་ཞིག་ས་བའི་ཙམ་ཞིག་ངར་འདུག། ཀོང་རེས་པར་ཊི་ཡོད་ཙ་ན་མི་ནིས་ཊར་རེ་རང་སྐྱོང་ཚོགས་པ་འགྲུལ་བཅུག་ག་མེད་པེན་ལེ། ཡང་DC ཅིག་ཅིག་ཀའུན་སིལ་ལི་ཁ་ཉན་གྱི་ཉན་གྱི་ཅོ་ན་སྤོད་པེན། ཡང་DC ཅིག་ཅིག་ཀའུན་སིལ་ལི་ཁ་ཉན་གྱི་ཉན་གྱི་ཅོ་ན་སྤོད་པེན། ཌིས་ཊྲིག་པ་ལན་ནི་སྐིམ་པོ་ཚང་མ་མན་ཏྲི་སོང་སེ་ཕི་ཏ་ཅ་ད་པེན་ལེ། CEC སྡིག་པ་རིག་ཁྲལ་ལ་ཁྲིད་དེ་ཁྱེར་རད་པེན་ལེ། འོ་ཡི་ཙོགས་རིགས་ཤིག་འདུག་ཟེར་ནེ་འཇིང་པ་གྱུར་ཏེ་འདུག་ག་པེན་མི་ཞ་ཏེ་ཏུས་སྤང་ཡི་ཏུས། དེ་རིང་རིག་འཛིན་ཇོ་རེ་ཟེར་ར་ནོག། རང་སྐྱོང་ཚོགས་པ་ཤེད་མེད་ཆ་རུག། བེར་ཀ་དང་མཁན་པོ་ཤེད་ཙ། ཨེགས་ཊོར་ཤན་ནི་ཀེས་དང་མཁན་པོ་ཤེད་ཙ། དེ་རིང་འོ་ཡི་ཙོགས་སེ་ཀོང་རེས་པར་ཊི་རྒྱ་གར་རེ་ལ་ནེ་ཀ། 2G གོ་ཊ་ལ། 4G གོ་ཊ་ལ། ཧ་ལེ། ཇི་ཇ་ཇི་གོ་ཊ་ལ། དྷ་མ་ཇི་གོ་ཊ་ལ། ཏེ་བོ་ཚང་མ་ཕངས་ཏེ་དེ་རིང་ཀོང་རེས་པ་གུན་འུ་ལུ་ལུ་འུལ་BJP ན་སྐྱོད་ད་ནོག། ཡང་ཨི་BJP ན་སྐྱོད་ཙ་ན་ཅི་སྐྱོད་ཀྱག། ས་སྐྱ་ལེགས་བཤད་དེ་ན་ང་ཚིག་མ་བདེ་མོ་གསུངས་སེ་ཡོད། ས་ན་ཛ་དེ། ཆོས་རྗེ་ས་སྐྱ་པཎྜི་ཏ་ཟེར་མཁན་མ་མཁས་པ་ཆེན་མོ་ནོག། ཁོང་ངི་མ་གསུང་ཟབ་མོ་ཞིག་ཡོད། བསླབ་བྱ་ནོག་པའི་མི་མང་ལ། ཡང་ཀོང་རེས་པའི་སྡོམ་པ་བཏང་འདུག་ཟེར། བསླབ་བྱ་ནོག། ཀོང་རེས་པའི་ཕིའ་བསླབ་བྱ་ནོག། མཁས་པ་རང་གི་སྤྱོད་ཤེས་ཀྱི་བླུན་པོ་གྲགས་པའི་རྗེས་སུ་འབྲང་ལོ། མི་མཁས་པ་གུན་ནི་རང་ངི་བསམ་པ་བཏང་ཤེས་ས་ནོག། བརྟག་དཔྱད་བཏང་ཤེས་ས་ནོག་ལོ། འོ་ཏེ་ཤེས་ཏེ་ཨིན་ནི་ཀོང་རེས་ནི་BJP ན་སྐྱོད་དེ། བླུན་པོ་གྲགས་པའི་རྗེས་སུ་འབྲང་ལོ། ཨ་ནེ་བེ་ཀུབ་ཅོ་མཁན་ཅིག་ཀུ་ཅོ་བཏང་ཅིག་དང་བ་ཀི་བེ་ཀུབ་པོ་ཚང་མ་ན་རྒྱུག་གེ་ཅག། ཀོང་རེས་ན། ཏེ་བ་སྤེ་ཟུག་བདེ་མོ་བཏང་སེ་འདུག་ལེ་རྒྱུག་གེ་ཚིག་གཉིས་པོ། ཁྱི་རྒན་ཀུ་ཅོ་བཏང་པ་ན་རྒྱུ་མཚན་མེད་པ་གཞན་དག་རྒྱུག་ལོ། ཨ་ཁྱི་རྒད་པོ་ཡི་ཀུ་ཅོ་བཏང་ཅིག་དང་ཁྱི་ཕྲུག་པོ་ཚང་མ་མ་ནེ་ཧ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 ་ཟེར་ཀུ་ཅོ་བཏང་འདུག་ལོ། འོ་ཡི་བོ་དེ་རིང་ཀོང་རེས་པར་ཊི་ཀ་ཁྲོ་ད་ནོག། ཆོས་རྗེ་ས་སྐྱ་པཎྜི་ཏའི་གསུང་ཨིན་ནོག། བླུན་པོ་བརྟག་པའི་རབ་བྱེད་ཟེར་མཁན་ནི་ཅེབ་ཊར་བའི་ནང་ཟེར་ཡོད་ངེས་ཤེས་སི་ལ་ཛད། སོང་པ་ཉེ་ཙམ་ཞིག་གི་ཀ་ཉེ་ཞ་ཚང་མ་ལ་ཇུ་ཞུན་ཐུགས་རྗེ་ཆེ། ཉེ་ཞའི་ཏུས་མ་རིན་ཅན་ཕིངས་ཏེ་དེ་རིང་ང་ཏང་ཨི་ཀ་ནེ་ས་ན་ཛད། ཡང་ཨི་སྤེ་ར་བོ་ལ་དྭགས་སི་མི་མང་ལ་ཧ་གོ་གོ་ཞིག་ཁག་ཅན་ཡོད། ཏེ་ཕིའ་དེ་རིང་ངས་སུ་ཞིག་ག་མ་བ་ར་དྲང་པོ་མི་མང་སི་ཕིའ་ཤད་པེན་ཚིག་ཀུན་ཙ་པིག་གྱོང་པོ་རིག་ཡོད་དོ། ཅེས་ཞུ་བ་ན་དེའི་བོང་བུ་ལ་དེའི་བེར་ཀ་བཏང་སེ་མ་ནེ་ཁྲོ་ཅེས་པོ་ཡོད་མེད། ཚང་མ་ཐུགས་རྗེ་ཆེ་ཇུ།